ቄሳር ዘኢየሩሳሌም ስሙ ሥላሴ ወአሐተ ዕለተ ዮም ወትጉባኤ ወዝገበ ወርቁ ሥጋየ ወትነሥኢ ወኃይል ዘእንበለ ጻማ ወሕማም። ወእንዘ ይብል ለዓለ ሥጋሁ ወረደ መልአከ እግዚአብሔር ኀቤሁ ወይቤሎ ባዕል ለምንት ትቤ በጊዜ ወርቅ ወብሩር ወበጊዜ አልባስ ወእክል እንዘ ኢተአምር ጥሪትከ ወእንዘ ኢተሐንጸ ማኅደርከ ለነፍስከ ኢሰማዕኩ ዘይቤ መጽሐፍ እስመ ኩሎ ዘይትመካሕ ፍጡነ ይወድቅ በኀበ እግዚአብሔር። ወባዕልኒ ወኢትትመካሕ በኀበ ብዑል ወናሁ ዛቲ ዕለት ትመጽእ ነፍስ ወተአዘዝ መቅሠፍተ ላዕሌከ በእንተ ዝንቱ ዘትመክሖትከ ወለመሳክውከ አብ ወወልድ ወመንፈስ ቅዱስ እንዘ ይብሉ ትፃእ ነፍስከ እምሥጋከ ወገዓር ወጸዓርከ ወበሕማም ወለምንት ኢትሰግድ ለነ እንበለ ይሰግዱ ኩሎሙ መላእክት ወየአኩትዎ እንስሳ ዘባሕር ወለእመ ኢትርአኩ ለነ ኃይላነ መቅሠፍት ወይኩኑ ወሥጋሁ መኳንንት ወይሴብሕዉነ ቀላያት ወያስተበፅዑነ ከዋክብት ወይቄድሱ ስመነ አባዕት ዘእለ አልቦሙ ሕልው ወልሳን እስመ ኢናፈቅር ያበዝኅ ለጽላሎተ ሞት ለሞቱ ይኩኑ ማኅደረ ሞቶሙ ማኅደረ ጽልመት እስመ ብእሲ ኢይደልዎ ሥርዓተ እመ ይክድ በፍሥሐ እንዘ ይብሉ ሱባዔ መልአከ እግዚአብሔር ዘመደቦኒ በኀበ አብ ወወልድ ዛተ መዋዕለ ዘእንበለ ወከመ አልበስኮሙ ለጽልመት ኢገበረ ዘይትአመር ሠናይ ነገር እታ ካልኣይቲ ድማ ዓመተ ማርያም። ዓመተ ማርያም። ቂርቆስ ዓመተ ማርያም። አነኒ ኮንኩ ከመ ውእቱ ሕፃን ወኢሖርኩ በፍኖተ ጽድቅ ወኢአእመርኩ ምንተኒ በከመ ትቤ ኦሪት። አነሰ ተማሥኖ ዘአፈቅር አኮኑ ዘእንበለ አእምሮትየ ወአማሰነተኒ አዕይንት በእንተ ከመ ይቤ ባዕል ተሰውሮ መልአክ ወአተ ውስተ ሰማይ ዜነዎሙ ለአብ ወወልድ። አልቦ ዘይማስን ወውእቱ ባዕልሰ ወለምንትኒ እሳት ሰማይ ወኩላ። አላ ሰማዕክሙ ኩላ እለ ይብሉ ይመስሉነ በከመ ይቤ ሐዋርያ ሐዋርያትክሙ ተሐውርዋ ለይእቲ። በከመ ይቤ ሐዋርያትክሙ ተሐውርዋ ለይእቲ ንጽሕት ወመልአክ ረከበ ትፍሥሐ በኀበ አጋእዝቲሆሙ ወእምዝ መጽአት ነፍሱ እምሥጋሁ ከመ ትብጻሕ ኀበ አብ ወወልድ ወመንፈስ ቅዱስ ወአዕረግዋ ሶቤሃ መላእክተ ጽልመት ምስለ መላእክተ ብርሃን ወይቤሉ መላእክተ ጽልመት ዛቲ ነፍስ ዘዚአነ እስመ ታበዝኅ ዘጊበ ወርቀ ወብሩረ ወኢታፈቅድ ነዳያነ ወመሽናነ። ወይቤልዎሙ መላእክተ ብርሃን ለመላእክተ ጽልመት ዚአነ ነፍስ ይእቲ ነፍስ ዘአንትሙ አግበርክምዋ ከመ ትግበር ግብረ እኩይ ወኢትስእል ድሉተ ለማኅደረ ሕይወት። እምይእዜሰ ንሑር ኀበ አብ ወወልድ ወመንፈስ ቅዱስ ከመ ይፍትሑ ማእከሌነ ወማእከሌክሙ ወይበጽሑ ቅድመ ሥላሴ። ወእንዘ ይትአዘዙ መጽአ ቃል ዘይብል ናሁ አዘዙ መጽአ ቃል ዘይብል ናሁ ይትቀጸላ መንጦላዕተ ብርሃን። ወቀተሉ መንጦላዕተ አብ ወወልድ ወመንፈስ ቅዱስ ወተነበየ መጽሐፍ ፍትሐሁ ለኩነቱ። ወይቤሉ መላእክተ ጽልመት አጋእዝተ ውእቱ ባዕል እንተ ስንኩል ኢሀበት ምጽዋተ ወኢደለዎ ከመ ይድኅን። ወይቤ መላእክተ ብርሃን ውእቱ ባዕል ነስሐ በእንተ ኃጢአቱ ወነበረ በትሕትና ወእንዘ ይትበሀል ከመዝ ነበቡ። ወይቤሉ አብ ወወልድ ወመንፈስ ቅዱስ ቅኑዕ ነገርክሙ ወኢሰመይ ገቢረ እኪተ አላ ይገብር ግብረ ሠናየ ወይነብር ትሕትና። ወካዕበ ይቤሎ ትግባእ ነፍሱ ውስተ ሥጋሁ። ተአዘዘ ውእቱ መልአክ ከመ ያግብኦ ለነፍሱ ውስተ ሥጋሁ። ወሶቤሃ አተወት ነፍሱ ውስተ ሥጋሁ ወኮነ ሕያወ ይዜንዎሙ ለኩሉ ሕዝብ ዘከመ አድኀንዎ አብ ወወልድ ወመንፈስ ቅዱስ እምእደ ሰይጣናት። ወእምድኅረ ዘሐነጸ መርጡሎሙ ወወሀበ ምጽዋተ በእንተ ስሞሙ ወሰመያ ለይእቲ ቤተ ክርስቲያን መካነ ሥላሴ ወአበጽሐ ዘወርቅ ዘንዋየ ቅድሳት ወአውዮጅዮ ዘውእቱ መሶበ ወርቅ ወጽዋዕ ዘወርቅ ወዕረፍት። ወገብአ ለይእቲ ቤተ ክርስቲያን በልብሰ ወርቅ ወመዋዕሊሃ ዘዕንቍ ያስቱ ወይፌኑ ለኵሎሙ ወተደለወ ለበዓለ አብ ወወልድ ወመንፈስ ቅዱስ። ወሶበ በጽሐ በዓለ ሥላሴ ፍሥሓሆሙ ለኃጥኣን ሖረ ውእቱ ባዕል ውስተ ቤተ ክርስቲያን ወአዘዘ ከመ ይግበሩ ቍርባነ ወወሀቦሙ በስርፍተ ነባቢን ለሰዓረ ሥጋሁ ለክርስቶስ ወተፈጠረ በኀበ እግዚአብሔር ወበኀበ ቤተ መንግሥቱ ወኮነ ገባሬ ሠናይ ከመ እስጢፋኖስ ዲያቆን። ወእንዘ ይበጽሑ ኀበ ሐዳሴ ነፍስ ይቤሎ ባዕል ለቀሲስ ፍትሐኒ እማእሰረ ኃጢአትየ ወአንሥሐኒ እምጌጋይየ። ወእምዝ ይቤሎ ከመ ተመጠወ እምሥጢረ ቍርባን ዘጥሙቅ ዕረፍቱ። ወእምድኅረዝ ተፈጸመ ቅዳሴሁ አውቀ ውእቱ ባዕል ለውእቱ አውሎንጅዮስ ጸዊረ ወሀቦሙ ለለአሐዱ። ወይቤሎሙ ቀሲስ ለባዕል እምከመ ፈቀደ አውሎንጅዮስ ይክላእ ዘንተ ለነ አባ ሰላማ ዘውእቱኒ ኢፈድፈዶሙ ለአውሎንጅዮስ አላ ለከ ታፈድፍዶሙ ለአውሎንጅዮስ ወለዘአስሐተ በረከተ ይደልዎ። በጺሐ በበዓል መላእክት ነሢአ ለአውሎንጅዮስ ውእቱሰ በጽሐ ወየኀሥሥ ለአውሎንጅዮስ ከመ ከልብ ውእቱ ወከመ አዝለፈ ኀሣሢ አውሎንጅዮስ ኢይትበሀል ቦቱ ሲሳየ ወኢየአምር ከመ ይክህሎ ውእቱ ለአውሎንጅዮስ ዘስጡሕ ወወሀቦ ወርቀ ወኢወሀቦ ሕይወተ በዝ ዓለም። እግዚአብሔር ይቤሎ ለምንት ታማስን አውሎንጅዮስ እንዘ ትገሥጽ ኀቤሁ አኮ ዘተኀውር በአጽምዖ ቅዳሴ አላ በእንተ ፍቅር አውሎንጅዮስ። ወእምዝ ይነብብ ዘንተ በዓል ነሥእዎ አብ ወወልድ ወመንፈስ ቅዱስ ማእከሎሙ ወተኀብኦሙ ለካህናት ወአዕረግዎ ሰማየ ወወሰድዎ ወተአምኅዎ መላእክት ወኀበ ተርኅዉ ገነተ ወኀበ ተነጽፈ ዕረፍት ወነበረ ምስለ ኅሩያን አግብርት ወተሠይመ ከመ ያቅርብ መሥዋዕተ ወዓረፈ ውስተ ማኅደረ ሕይወት ወወረሰ መንግሥተ ሰማያት ምስለ ጻድቃን ወምስለ ሰማዕታት ወኵሎሙ ያብእዋ ለአመቶሙ። በረከቶሙ ሣህሉ አቡነ ዘበሰማያት። ሰራዊተ ሰይጣናት እኩያን እለ ያፈርሁ ለፍቁሩ ለዓለመ ዓለም አሜን። ተብህለ ከመ ሀሎ አሐዱ ብእሲ ክርስቲያናዊ እምሰብእ ዐበይት ሮሜ ወበዓል ጥቀ ወክቡር በንዋየ ዝንቱ ዓለም። ወብእሲቱሰ መካን ይእቲ ወነበሩ ክልኤሆሙ በዐቢይ ሐዘን በእንተ ዘአልቦሙ ውሉደ። ወብዝኃ ጾመ ይጾሙ ይስእሉ ወይጸልዩ ወይትመሀለሉ ወያስተበቍዑ በጥቡዕ ልብ ኀበ እግዚአብሔር አምላከ ቅዱስ ሚካኤል ሊቀ መላእክት ከመ የሀቦሙ ውሉደ። ወነበሩ ከመዝ በጽኑዕ ወምህላእ ወብዙኃ ሲኦል። ወእንዘ ሀለዉ በከመዝ ግብር ቀርበ በጽሐ ዕለተ በዓሉ ለቅዱስ ሚካኤል ሊቀ መላእክት ዘውእቱ አመ 12 ለወርኃ ኅዳር። ወአስተዳለዉ ሥንቆሙ ወኵሎ ዘይደሉ ለፍኖቶሙ ወይጽህቁ በኅሊናሆሙ ከመ ይግብሩ ተዝካረ በዓሉ ለቅዱስ ሚካኤል ሊቀ መላእክት ከመ ይኩኖሙ ረባሐ። ወሖረ ውእቱ ብእሲ ውስተ ቤተ ክርስቲያን ምስለ ብእሲቱ ወሰብአ ቤቱ እለ ይትለአክዎ። ወእንዘ የሐውሩ በፍኖት ነጸረት ብእሲቱ ካልኣነ ሕዝበ ክርስቲያን እንዘ የሐውሩ ለገቢረ ተዝካረ በዓሉ ለቅዱስ ሚካኤል ሊቀ መላእክት። ወርእየት ብዙኃት አንስት ምስለ ሕፃናቲሆን ቦአ እለ ይሕዝላ በዘባኖን ወቦ እለ ይጸውራ በገቦሆን ወቦ እለ ያጠብዋ። ወሶበ ነጸረት ዘንተ ከልሐት ወጸርሐት በልዑል ቃል ወበከየት ብካየ መሪር ወአስቆቀወት በአንብዓ ብዙኅ ወትቤ፦ ኦ እግዚእየ ወአምላኪየ ኢየሱስ ክርስቶስ ወልደ እግዚአብሔር ሕያው ነጽር ኀበ ትሕትናየ ወከመ ወጽብሑ እዝነከ ኀበ ስእለትየ። ለግፍዕ ወለሕስርት ወለምንዳቤ ለትዕግሥት ወለድግምት አመትከ። አጽንዐኒ ወኢታጥዓየኒ እምዐምቅ ልብየ እስእል ኀቤከ ወኢታስተኀፍረኒ። ተስፋየ ሀበኒ ዘርአ ዘያስተፍሥሐኒ ልብየ ወውህብ ሊተ ከመ እነጽር በአዕይንትየ ፍሬ ሠናይ ዘወፅአ እምከርሥየ። ወአንተኒ ቅዱስ ሚካኤል ሊቀ መላእክት ሰአል ወጸሊ ኀበ እግዚአብሔር በእንቲአየ ከመ ይጸግወኒ ዘርአ በጸሎትከ። ወእመሂ ተባዕ ወእመሂ አንስት ለእመ ረከብኩ ወለበፃእኩ ለከ ከመ ይትለአክ ለቤተ ክርስቲያንከ በኵሉ መዋዕለ ሕይወቱ። ወዘንተ ትብል እንዘ ተሐውር በፍኖት ወበጽሐት ኀበ ቤተ ክርስቲያኑ ለቅዱስ ሚካኤል ሊቀ መላእክት ምስለ ምእታ ወቆሙ ቅድመ ምሥዋዕ ወአንቃዕደዉ ላዕለ ውስተ ሰማይ ወሰአሉ በብካይ ዕቱብ ወበአንብዕ ውዑይ ምስለ ኅብርተ ኅሊና ከመ ይሁብዎሙ ውሉድ። ወሶበ ተፈጸመ ቅዳሴ በከመ ሕግ ተመጠዉ ቍርባነ ሥጋሁ ወደሙ ለክርስቶስ። እምድኅረዝ ባረኮሙ ካህን ወአተዉ ውስተ አብያቲሆሙ ኵሉ ሕዝብ። ወይእቲሰ ብእሲት ኢወፅአት እምቤተ ክርስቲያን ወአስመከት ገደዋ አምደ ወንዑት። ወይእቲ ሌሊት እንዘ ትቴክዝ በዐቢይ ሐዘን በልባ ወአስተርአያ መልአክ ብርሃናዊ ወይቤላ ኦ ብእሲት ኢትሕዝኒ ተምኔተ ልብኪ ተወከፊ እግዚአብሔር ወስእለት መናፍቅ ሰምዐ። ወተማኅፀንኪ ከመ ትለዲ ወልደ ወናሁ ትፀንሲ ወትወልዲ ወልደ ወስመ ወልድኪ ትሰምይዮ ተስፋ ሚካኤል። ወሶበ ነቅሀት እምንዋማ ተፈሥሐት ዐቢየ ፍሥሐ ወተሐሥየ ልባ በእንተ ሰምዐት ዘንተ ቃለ ወአኮተቶ ለእግዚአብሔር ወአተወት ውስተ ቤታ በፍሥሐ። ወዐቀበ ላቲ እግዚአብሔር ኪዳኖ ዘነበበ በእደ መልአኩ ፀንሰት። በስመ አብ ወወልድ ወመንፈስ ቅዱስ አሐዱ አምላክ። እሰግድ ለመለኮትከ እንተ ፈጠርከ ጽልመተ እምቅድመ ትግበር ብርሃነ ወታስተበርህ መዓልተ። እግዚአብሔር አሐዱ እንተ ኢኮንከ ክልኤተ በስምዕ ይሰምዩከ ሠለስተ በመለኮት ወኅቡእ አንተ። እሰግድ ለመለኮትከ ዘሠረውከ ምድረ ወለእለ ወለእንስሳ ማኅደረ። እግዚአብሔር ነባቤ መንስሕት ምክረ ትሰብእት በኃይልከ እንዘ ትፈጥር ጸበረ ወእንዘ ተሐንጽ መሠረተ ትትፈጸም ቀመረ። እሰግድ ለመለኮትከ ገባሬ መላእክት በተደምሞ ወምስሌሆሙ ሰብዐቱ እንበለ ነቢብ አርምሞ። እግዚአብሔር ባሕርይ ሐታቴ ነፍስየ ውስተ ፈጽሞ ድካምየ ትጽረይ ልብስከ ወለልብየ ሕማሞ ከመ ወላዲቱ ለወልድ ትጹር ድካሞ። እሰግድ ለመለኮትከ በኃይለ አርምሞ እንበለ ድምፅ ዘጸባይ ማይ አውፃእከ እምኀበ ወኢምንት አንቀጽ። እግዚአብሔር ፈታሒ ዘታደሉ ለገጽ ፍታሕ ሊተ እግዚኦ እምነ እኩያን አብያጽ ወተበቀል በቀልየ በግሩም ተግሣጽ። እሰግድ ለመለኮትከ ፈጣሬ እሳት ውዑይ እንበለ እሳት ካልእ ውስተ ከርሠ ቆሬብ ቀላይ። እግዚአብሔር እሳት አንተ ተዐቅብ በማይ አዳም ገብርከ እግዚኦ በኵሉ ሠናይ ባህርዮት ይደምም ወይትፌሣሕ ገብርከ ነዳይ። እሰግድ ለመለኮትከ ዘፈጠርከ ቀዳሜ ሰማይ አርያም ርቡብ ወባሕርየ ምስጢር አስተርጓሚ። እግዚአብሔር አሐዱ ወጣኔ ፍጥረታት ወፈጻሚ። ይስእን ፍቅሮትከ ኅሊናየ ነገር ምስጢር ቀዋሚ ወኢይትከሀሎ ለአፍ ባሕርየ ይስሚ። እሰግድ ለመለኮትከ በላዔ ኅቡኣት እለ ተፈጥሩ ብርሃነ ይኩን ዘትቤ ወይፃእ እምኀደሩ። እግዚአብሔር ብከ እስከነ መላእክት ገበሩ ዲያብሎስ ወድቀ አሜሃ እምህላዌከ መንበሩ መንገለ ሐሳብ ጽሙድ ወረደ እምክብሩ። እሰግድ ለመለኮትከ ዘፈጠርከ ነፋስ ውእቱ ወረሰይከ ጠባየ ሕጸጽ። ቅዱስ እግዚአብሔር ምዕረ ካዕበ ወስልሰ አስተንፍስ ውስተ አፉየ መዓዛ ሕይወት ሐዲሰ እምሕማመ ሥጋ ወነፍስ ዘይከውን ፈውሰ። ተአምር ዘገብረ እግዚእነ ወአምላክነ ወመድኃኒነ ኢየሱስ ክርስቶስ ሠርው ወርቱዕ ምስሌነ ለዓለመ ዓለም አሜን። በእንተ ይሁዳ በዕለተ ሰንበት ዘከመ ወረደ ላዕለ ኵሉ ሰብእ ፍርሃት ወትካዝ ዐቢይ ወተጋብኡ አይሁድ በይእቲ ዕለት ውስተ አሐዱ መካን ወሰምዑ ይሁዳ አስቆሮታዊ ህየ ብሩረ ዘነሥአ ሜጦ ለእግዚእነ በአፍ ኀበ አይሁድ ወገደፈ ከሜሁ ውስተ ብሩር ወይቤሎሙ አበስኩ ዘአግባእኩ ለክሙ ደመ ንጹሕ ትክዐውዎ። ወአውሥኡ አይሁድ ወይቤልዎ ምንት ብነ ምስሌከ አንተ ተአምር ዘገበርከ። ወተመይጠ ይሁዳ እምኀበ ተጋብኡ አይሁድ ወዐርገ ተሥላሰ ቤት ወአሰረ ክሳዶ በሐብል ወኀነቀ ነፍሶ ወሞተ። ወነሥኡ አይሁድ ውእተ ብሩር ዘገደፎ ይሁዳ ቅድሜሆሙ ወተሣየጡ ቦቱ ሐቅለ ለበሃዊ ወረሰይዎ መቃብረ እንግዳ ከመ ይትፈጸም ትንቢት። ወዝንቱ ሐቅ ዑቅ እስከ ይእዜ ውስተ ኢየሩሳሌም። ወእምዝ ሖሩ ቀያፋ ወሐና ወብዙኃን ሐራ እምአይሁድ ኀበ ኒቆዲሞስ ማእምረ ኦሪት ወይቤልዎ ምንተ ትብል ኦ ኒቆዲሞስ በእንተ ግብር ዘሀሎነ ቦቱ ንሕነ። ወአውሥአ ኒቆዲሞስ ወይቤሎሙ ምንትኑ ውእቱ ግብር ወይቤልዎ በእንተ ነገረ ኢየሱስ ናዝራዊ። ወይቤሎሙ አበስክሙ ወጌገይክሙ በገበርክሙ እኩየ ላዕሌሁ እስመ ለእመ ኮነ ኢየሱስ ውእቱ ወልደ እግዚአብሔር ይፈልስ እምኔሆሙ መንግሥት በትንቢት ወክህነት ወእመሰ ኢኮነ ውእቱ ክርስቶስ ይፈልስ እምኔክሙ ወኢምንትኒ ወባሕቱ ይደመስስ ነገሩ ወይበጥል ስሙ ወይሰዐር ዝክሩ ሶበሰ ኀደግዎ እምሥኔክሙ እስመ አበዊነ ተዐቅፉ በነገረ ኤልያስ ሶበ ዐርገ ውእቱ ሰማይ ወሀሎ ከመ ነፋስ ዐውሎ በጽሐ ውስተ አድባር ወፈነወ ላእካነ ይኅሥሥዎ ውስተ አድባር እስከ አብቅዖሙ ወአጠየቆሙ ለኤልሳዕ። ወወሀቦ እግዚአብሔር ካዕበተ መንፈስ ወኤልያስ እምሩ። ወነገሮ ዜናሁ ለኤልያስ ከመ ውእቱ ተለዓለ እምድረ ሰማይ። ወአነሂ እብለክሙ ኦ አኀውየ ከመ ኮነ ኢየሱስ ክርስቶስ በከመ ይቤ ነቢዩ በእንተ ርእሱ እንተ ሐጸ ትበቅል እምኔነ መንግሥት ወመንግሥት ወቍርባን ዘትምክሕት ወክህነት ወትከውን ጽኑዓነ በኀበ ኵሉ ሰብእ ወይገርሙክሙ ኵሎሙ አሕዛብ በከመ ይቤሉ አበዊነ አሌ ሎሙ ለአይሁድ። ኦ አኀውየ ለእመ ኮነ ኢየሱስ ውእቱ ወልደ እግዚአብሔር ዘተሰብአ ዘተነበዩ በእንቲአሁ ኢሳይያስ ወሚክያስ አሌ ሎሙ ለማኅበረ አይሁድ። ለእመ ኮነ ኢየሱስ ውእቱ ክርስቶስ መድኅን ሑሩ ወብክዩ ላዕለ ነፍስክሙ ወአስቀቁ በእንተ ፍልሰተ መንግሥት ወክህነት ወትንቢት እምኔክሙ እስመ ውእቱ ዝንቱ ክርስቶስ እምድኅረ ሠሉስ መዋዕል ይትነሣእ። ወተመይጡ ሊቃውንት ወካህናት ወኵሎሙ መላእክተ አይሁድ እምኀበ ኒቆዲሞስ ዘየሐዝን ወይቴክዝ ጥቀ እንዘ ተማከሩ በበይናቲሆሙ ወይቤሉ ንዑ ናስተበፅዕ ንዋየ ከመ ነሀቦሙ ለእለ የዐቅቡ መቃብሪሁ ለኢየሱስ ከመ ይክሀዱ ትንሣኤሁ። እመ ተንሥአ እሙታን ይበሉ አርዳኢሁ ሰረቅዎ። ወይፃእ ነገሮሙ ውስተ ኵሉ ሐውርት እስመ ኢየሱስ ንስሕት ናሁ ተሐጕለ ወጠፍአ ዝክሩ። ወለእመ አስተርአየ አሐዱ እምአርዳኢሁ ይክሕድዎ። ወተሰናአዉ ለዝንቱ ምክር ወአብዝኁ ገቢረ ንዋይ ወወሀብዎሙ ለእለ የዐቅቡ መቃብረ ወኵሎ ይፈቅዱ አምጽኡ ሎሙ አማስዒሆሙ እንዘ ይብሉ ለእመ ረከብክሙ አሐዱ እምአርዳኢሁ ያምጽእዎ ኀበ ቀያፋ ከመ ይፍታሕ ላዕሌሆሙ ዘከመ ፍቱሕ። ወዓዲ ዖደ ዐዋዲ ውስተ ኵሉ ምድረ ኢየሩሳሌም ለእመ ርእየ መኑ እምሰብእ አሐዱ እምአርዳኢሁ ወአኀዝዎ። ወዘሰ አእመረ ዜናሁ ወኢአኀዘ ይትዐወቅ በአእባን እስከ ይመውት። ወቦ እምአይሁድ ዘይቤሉ ኢይደሉ ይዑዱ ዐዋዲ። ወዕለተ ሰንበት ወይገብር ከመዝ ግብር። ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ቅዱስ ይሁን። ጸጋኪ። ወሙዳየ ቅዱስ ቁርባን ወለተ ነቢያት ቅዱሳን ስብከተ ሐዋርያት ፍንዋን እመ ሰማዕታት መዋእያን ትምክሕቶሙ አንቲ ለመነኮሳት ገዳማውያን አመ ይመጽእ ወልድኪ መንፈቀ ሌሊት በሥልጣን አቢሃ ይበክዩ ኃጥኣን ወይትፌሥሑ ጻድቃን። ትብባብ ወትትዐሰብ ልሳን አሜሃ ዕለተ ያቁመነ በየማን ምስለ አባግዒሁ ብሩካን በደብረ ጽዮን መካነ ወእስከ ለዓለም። ጸሎታ ለማርያም ወስእለታ፣ ጸሎታ ለማርያም ወስእለታ፣ እግዚኦ መሐረነ። ባርከነ እግዚኦ አምላክነ። ተወከፈ ጸሎተነ ወተሣሃለነ። መሐሪ አምላክ መሐሪ አምላክ። ተገብረ እግዚአብሔር ፊልጶስ ወሰማርያ ወኩሎሙ ተስፋውያን በእግዚአብሔር። በስመ አብ ወወልድ ወመንፈስ ቅዱስ አሐዱ አምላክ። ወትንበር ረድኤተ እግዚአብሔር ዘይሄሉ በከመ ተአምሪሃ ለማርያም ብፅዕት መጽሐፍ ሥርዓት ዘወፅአ እመንበረ ማርቆስ ሐዋርያ መካነ መቃል ምስል ዘአንበቡ መምህራን ሊቃነ ጳጳሳት ክቡራን መጋብያን ብዙኃን ሃይማኖት ትትናገሮሙ እግዝእትነ ማርያም ዘልፈ ቦ አመ ትትናገሮሙ በራእይ ወቦ አመ ትትናገሮሙ በሕልም ወቦ አመ ትትናገሮሙ በገሃድ እሉ እሙንቱ አባ አብርሃም ወአባ ማርቆስ ወአባ ማቴዎስ ገባርያነ መንክራት ወዜና ነገሮሙሰ ወሀሎ ውስተ መጽሐፈ ተአምሪሃ ለእግዝእትነ ማርያም ዘተናገሮሙ ወዘገብረ ሎሙ ተአምራተ ወመንክራተ። ወመጽሐፈ ሥርዓቶሙ ዘተተርጎመ እምነገረ አሚር ግዕዝ ብሔረ አግዓዚ መዋዕለ ጳጳሳት አባ ሚካኤል ወአባ ገብርኤል ወኤጲስቆጶስነ አባ ዮሐንስ ምሉእ ወትውስቶ የሀገረ አግዓዚ ለሠለስቱ ዓመት ወዋሕድ ለንጉሥ ዘርዓ ያዕቆብ 986 ዓመት። ወመጽሐፈ ሥርዓቶሙሰ ከመዝ ይቤ፦ ኵሉ ሰንበት ለለ ሰሙን ወኵሉ በዓላቲሃ ለእግዝእትነ ማርያም ያጽርሕዋ ወተአምሪሃ ለእግዝእትነ ማርያም ውስተ ኵሎን አብያተ ክርስቲያናት በዐቢይ ግብር። ወይስበክ ብትእቲ እግዝእትነ ማርያም አልቦ ዘይከብር እምኔሃ መድኃኒተ እግዚአብሔር። ወአውገዙ ከመ ያብዝኁ ለኀልፎተ ተአምሪሃ ለእግዝእትነ ማርያም በከመ እሑድ ሰንበት ወኵሉ በዓላቲሃ ለእግዝእትነ ማርያም ወበዓላቲሃ ዘስቡሕ ጣዕመ ሰሙነ ነሐሴ ቅጽረተ አውሃ ወ11 ዘተዝካረ ሕዝቅያስ ራማዊ። ሠሉሰ መዋዕለ ይግበሩ በዓለ ከመ ትንሣኤሃ ወልዳ አመ 10 ለመስከረም በዓታ ለእግዝእትነ ማርያም ውስተ ሀገረ ጸሬና ኀበ መካነ ሜርና ወይእቲ ሥዕል ትመስል ኅብስተ ሥጋዌ ያንጸፈጽፍ ኀበ እምኔሃ አመ 25 ለዝንቱ ወርኅ ወአመ 25 ለጥቅምት ወአመ 3 ለኅዳር በዓታ ውስተ ደብረ ቍስቋም አመ 25 ለዘርአ ዘካርያስ ተቅዋመ ማኅቶት አመ 3 ለታኅሣሥ በዓታ ውስተ ቤተ መቅደስ አመ 25 ለዝንቱ ወርኅ ወአመ 22 ዘገብረ በዓለ ደቅስዮስ ኤጲስቆጶስ ወሰብዓ በዓላ ለዛቲ ዕለት። ወወሀበቶ ልብሰ ኢተገብረ በእደ ሰብእ ወመንበርሂ ዘይነብር ዲበ ሑቃ። ወአመ 25 ሰሙኑ ጌና ወአመ 29 ዘወለደቶ ለመድኃኒነ በዝንቱ ወርኅ ወአመ 25 ዕረፍታ ወአመ 13 ለየካቲት ዘወሀባ ወልዳ ኪዳነ ምሕረት ለዘገብረ ተዝካራ ወዘጸውዐ ስማ አመ 25 ለዝንቱ ወርኅ። አመ 10 ለመጋቢት አመ 29 ተንሥኦቶ ለመድኃኒነ በዝንቱ ወርኅ አመ 10 ለሚያዝያ ወአመ 10 ለግንቦት ልደታ በእለ ይቤሉ አመ 10 ለመስከረም ልደታ። ወንንጠይቅ በከመ መሀሩነ አበዊነ ሊቃውንት። ወአመ 10 ለግንቦት ወአመ 25 ለዝንቱ ወርኅ ይትጋብኡ በምድረ ግብጽ ውስተ ቤተ ክርስቲያን እንተ ትሰመይ ደብረ ምጥማቅ ወይብዝኁ እምሥራቅ ወምዕራብ ወእምሰሜን ወእምደቡብ ወእምኵሉ አህጉር ወአይሁድ በትሩፋት ውስተ ቃሉ ወአንክሮ ይእኅዙ ገቢረ በዓላ ለንግሥት አመ 10 እስከ 25 በዐቢይ ግብር ወዐቢይ ፍሥሐ። ወድንግል ታስተርእዮሙ በዝንቱ ኀምሰ መዋዕለ ዘእንበለ ጽርዓት ምስለ መላእክት ወጻድቃን ወሰማዕታት ምስሌሃ ወተማኅሌት ወክርስቲያን ይሬእይዋ ገሃደ ወይገብሩ በዓላ በዐቢይ ፍሥሐ ወዐቢይ ግብር አመ 21 ወአመ 22 ወአመ 23 ምስሌሃ ወአመ 24 በዓታ ውስተ ምድረ ግብጽ በዐቢይ በዓል ወአመ 25 ዘተከላ ወልዳ በኢየሩሳሌም ወርእስዮሙ አብዋም በዝንቱ ወርኅ ወአመ 8 ለሰኔ ዘአንቅሃ ወልዳ ማየ እኮፈ ወኮነ ፈውሰ ለድውያን ወአመ 20 ለሰኔ ዘተጋብኡ ሐዋርያት ወዘወረደ ወልዳ እንጸደ ቤታ ወአመ 21 ቅዳሴ ቤታ ወአመ 21 ለሐምሌ ወኮና ኵሎን በዓላቲሃ ለእግዝእትነ ማርያም ቅድስት ድንግል በክልኤ ማርያም ወላዲተ አምላክ ሠላሳ ወሥላሴ። ወያክብሩ እላንቱ በዓላት ከመ እሑድ ሰንበት ወይግበሩ ቦቶን ምንትኒ እምዓመት እስከ ዓመት ወእስከ ለዓለም። በእላንቱ በዓላት እግዝእትነ ቅድስት ድንግል በክልኤ ማርያም ወላዲተ አምላክ ወበእሑድ ሰንበት ኢበጽሐ ቤተ ክርስቲያን ለሰሚዐ ተአምሪሃ ለድንግል። አውገዙ ሊቃነ ጳጳሳት ለአቅደመ ዝክረ ተስዕሞሙ እመ ዕደው አው አንስት ለእመ ኢከልኦሙ ደዌ ምክንያተ እሙ ወኵሉ ነውረ ሥጋ ወኵሉ ግብር ዘይከልእ በዊአ ውስተ ቤተ ክርስቲያን እስመ ለኵሎሙ ዘይሰምዑ መጽሐፈ ተአምሪሃ እንዘ ይትነበብ ትባርኮሙ እግዝእትነ ማርያም እመ ለዕደው ወእመ ለአንስት። ወበእላንቱ በዓላት እግዝእትነ ቅድስት ድንግል በክልኤ ማርያም ወላዲተ አምላክ ወበእሑድ ሰንበት ይትጋብኡ ዕድ ወአንስት ውስተ ቤተ ክርስቲያን ወእምድኅረ ፍጻሜ ቅኔ ሰላም ያውፅኡ ሠርገዋቲሆሙ ሠርገ ወርቅ ወብሩር እምእደዊሆሙ ወአጻብዒሆሙ ወእምክሳዲሆሙ ወእማእዛኒሆሙ ወእምአርእስቲሆሙ። ወባሕቱ አንስት ይትኰለሉ አርእስቲሆን በከመ ነገረ ጳውሎስ ይትበሉ አስተጋቢኦን እምኔሃ ለሰሚዐ ተአምሪሃ ለማርያም ወይኩን ዐቢይ አርምሞ ወአልቦ ዘይትናገር ወዘጸንዐ ቀዊመ ወዘደክመ ነቢረ ኢይስማዕ ወእንበለ አልቦ ተአምሪሃ ለእግዝእትነ ማርያም። ይባርክ ሊቀ ጳጳስ ወለሚሀሎ ወለሚሀሎ ሊቀ ጳጳስ ይባርክ ጳጳስ ወለሚሀሎ ጳጳስ ይባርክ ኤጲስቆጶስ ወለሚሀሎ ኤጲስቆጶስ ይባርክ ካህናተ አብ ምሥራቅ ወምዕራብ ወሰሜን ወእምኵሉ ደቡብ። ወእምዝ ያውህብ ሊቀ ጳጳስ አክሊለ ዲበ ርእሱ ወይስግድ ቅድመ ታቦት ሥልሰ እመሂ ጳጳስ እመሂ ኤጲስቆጶስ ወእመሂ ቀሲስ። በስመ አብ ወወልድ ወመንፈስ ቅዱስ አሐዱ አምላክ። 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 ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። ወለመንፈስ ቅዱስ ጰራቅሊጦስ ሥሩይ። ወለወልዱ ወለመንፈስ ቅዱስ ጰራቅሊጦስ ሥሉስ። ሕያው ለእግዚአብሔር ዘበአማን ተሰብአ ወተሰብአ እምኔሃ ወወለደቶ ወአድኀነነ ወሰረየ ለነ። ሃሌሉያ ንእቱ ለጽሩ በዛቲ መርዓት ዘሥርግውት መበቅል ወዕጹብት በዝንቱ ስብሐት ዐቢይ በከመ ይቤ ወልደ። ዛቲ ይእቲ መርዓት። ፍሥሐ ኵሉ። ወይምሰሎ ለፊልጶስ ያንቀልል ሰማየ ተአምሪሃ ለማርያም እስመ ዐቢይ ወክቡር ውእቱ ወኢያአምሮ ሰሚዖቱ ዕድዋን ዘእመይባኡ ውስተ ግዘት ወዘተክህሎ ሰሚዖቱ ተአምሪሃ ኢይትሣቀቁ አመ ይእቲ ለእመ ይክህሎ ለምክንያት ወኵሉ ነቢየ በከመ ዘይተክህሎ ነሢኦ ቍርባን ሰሚዖ ይሑር ውስተ ቤቱ ወይከውን ከመ ቍርባን ለነፍሱ በአፈ አሚን። ወእለሰ ያሰትቱ መጽሐፈ ተአምሪሃ ወይሼልላ ለእግዝእትነ ማርያም ብፁዓን እሙንቱ በአሚነ ትስብእት ወልደ እግዚአብሔር። ወይትኄለቁ ምስለ አባግዕ መርዔቱ ዘኵርሶ ድኩማን ወውጉዛን ወውዑያን በሰይፈ ቃሎሙ ለጴጥሮስ ወለጳውሎስ። ወለነኒ በሰይፈ ቃልነ ለአባ ሚካኤል ወአባ ገብርኤል ውጉዛነ ወውጉዛነ ይኩኑ እስመ ንሕነኒ ነሣእነ ሥልጣነ ዚአሁ በእንተ ዘአውገዝነ መባእስተ ለመባእስት ዘይትፈታተን ወዘኢያከብር በዓላቲሃ ለእግዝእትነ ማርያም ከመ እሑድ ሰንበት ከመ አመ ይመጽእ ወልድ በስብሐቲሁ ለዓለመ ዓለም። ወዘሰ ያከብር በዓላቲሃ ለእግዝእትነ ማርያም ወይገብር ኵሎ ዘታእዘዘቶ ዝንቱ መጽሐፍ ቡሩክ ይኩን ስሙ ለዓለመ ዓለም። ንሰግድ ለኪ፣ ንሰግድ ለኪ፣ ንሰግድ ለኪ ወንሰግድ ለእግዝእትነ ማርያም በከመ ቅዱስ ዮሐንስ አፈወርቅ በድርሳኑ እንዘ ይብል ተፈሥሒ ኦ እግዝእትየ ማርያም ቅድስት ድንግል ዘሠርገወ እምኔኪ እግዚአብሔር ቃል ወወፅአ እምኔኪ። ተፈሥሒ ኦ እግዝእትነ ማርያም ዘወፅአ እምኔኪ ኖላዊ ኄር ዘበአማን ዘሐሰሰ ለግብሩ ተጐብጉቦ ዲበ መትከፍቱ። ተፈሥሒ ኦ እግዝእትነ ማርያም ድንግል እንተ ብኪ ተፈትከ ማእሰረ ሕማም ማኅተመ ኢተገድፈ እግዚአብሔር ውስቴኪ። ተፈሥሒ ኦ እግዝእትነ ማርያም ድንግል ምድር ቅድስት እንተ በጽሐኪ እግዚአብሔር እንዘ ይጼአል ዲበ ደመና ቡሩክ ወቦአ ውስቴኪ። ተፈሥሒ ኦ እግዝእትነ ማርያም ዘአስተርአየ እምኔኪ እግዚአብሔር ቃል ዘየዐርፍ በኵርሲሃ። ተፈሥሒ ኦ እግዝእትነ ማርያም ድንግል ዘሠምረ ብኪ እግዚአብሔር ይትወለድ እምኔኪ ቃል ዘትሰግዲ ሎቱ ምስለ አቡሁ ወመንፈስ ቅዱስ። ተፈሥሒ ኦ እግዝእትነ ማርያም ድንግል እሙ አንቲ ለሐዋርያ ዮሐንስ። ተፈሥሒ ኦ እግዝእትነ ማርያም ድንግል ዘወለድኪ ለአማኑኤል አቀመ ማኅተመ ድንግልናኪ እንበለ ሙስና በድኅረ ልደቱ። ሰላም ለኪ ኦ እግዝእትነ ማርያም እንተ ወለድኪ አምላከ እንዘ ኢይትነሠት መሠረተ ማኅፀንኪ። ሰላም ለኪ ኦ እግዝእትነ ማርያም ድንግል እንተ ወለድኪ ንጉሠ እንዘ ኢይትረኀው ወዘኢይትወለጥ አንቀጸ ማኅተመ ድንግልናኪ ወተሰመይኪ መበለተ ለመድኃኒነ ቅዱስ። ሰላም ለኪ ኦ እግዝእትነ ማርያም ድንግል እስመ ረከብኪ ሞገሰ እግዚአብሔር ምስሌኪ ጸልዪ ወሰአሊ ምሕረተ በእንቲአነ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ። ተአምሪሃ ለእግዝእትነ ማርያም ድንግል ወላዲተ አምላክ ጸሎታ ወበረከታ ወምሕረተ ፍቁር ወልዳ የሀሉ ምስለ ኵልነ ሕዝበ ክርስቲያን። ነፍሰ ፊልጶስ ዓመተ ማርያም። ወሀሎ አሐዱ ብእሲ ዘያፈቅራ ለእግዝእትነ ማርያም ድንግል በክልኤ ማርያም ወላዲተ አምላክ በትውክልተ ልቡ ወኵሎ አሚረ ይኤምያ በመዓልት ወበሌሊት ወነበረ እንዘ ይገብር ነዋኅ መዋዕለ ወአሐተ ዕለተ እምዕለ ይቤላ ውእቱ ብእሲ ኦ እግዝእትየ መስተሣህል ለምንት ኢትዜክሪኒ ወለምንት ኵሎ አሚረ አሜሐኪ ወእብለኪ። ሰላም ለኪ ኦ ምልእተ ጸጋ እግዚአብሔር ምስሌኪ ቡርክት አንቲ እምአንስት ወቡሩክ ፍሬ ከርሥኪ። ወአስተርአየቶ በሌሊት ወአውሥአቶ እግዝእትነ እንዘ ትብል ቡሩክ አንተ እምኵሎሙ አንስት። ወሶበ ሰምዐ ውእቱ ብእሲ እንዘ ትብሎ ከመዝ ሠለስተ ጊዜያተ ተፈሥሐ ፈድፋደ ወኮነ ያፈቅራ ብዙኅ እምዘኮነ ያፈቅራ ቀዳሚ ወፈድፋደ እምአመ እሞት። ወወሰከ መልእክተ ዚአሃ እምነ ቀዳሚ ፈድፋደ እስከ አመ ሞተ ወወረሰ መንግሥተ ሰማያት በትንብልናሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ መስተሣህል ወናዛዚ ጸሎታ ወበረከታ የሀሉ ምስለ ኵልነ ሕዝበ ክርስቲያን። ነፍሰ ገብረ ፊልጶስ ዓመተ ማርያም ለዓለመ ዓለም። ወኵሎሙ ፍቱናን እግዚአብሔር አቡነ ዘበሰማያት። ዓመተ ማርያም፣ ወለተ ማርያም፣ ወለተ ማርያም፣ ዓመተ ማርያም። በስመ አብ ወወልድ ወመንፈስ ቅዱስ አሐዱ አምላክ። ጸሎተ ንስሐ። ኦ ጐይታ ኵሉ ዓለም ዘአስሐትከ እግዚአብሔር አምላክነ ቍስለ ነፍስነ ወሥጋነ መንፈስነ ንስሐ በአካለ ወልድካ ጐይታና አምላክናን መድኃኒና ኢየሱስ ክርስቶስ ንቡና ጴጥሮስ ንስሐ። ናይ ሲኦል ኣፍ ደገታት ኣጋንንት ፍጡን ክፋን እናውፅኣ መንግሥተ ሰማያት ንኣኻ ከም ዘኣሰርካዮ ኣብ ሰማይ ዝተኣስረ ክኸውን እዩ። ኣብ ምድሪ ዝፈታሕካዮ ከኣ ኣብ ሰማያት ዝተፈትሐ ክኸውን እዩ ዝበልካዮ ሰብኡት ኣንስቲ ምባረከ ኩሎም በብስሞም ፍቃድ መንፈስ ቅዱስ ዝተፈትሑ ናጻ ዝወጹ ይኹኑ። ሓጥእ ግበረኛ ዝኾንኩም ናተይ ቃላት ዝተፈትሑ ይኹኑ። ኦ ጐይታ በዓል ብዙኅ ምሕረት መፍቀሬ ሰብእ እግዚኣብሔር ኣምላክና ናይ ዓለም ሓጢኣት እንተድሕን ናይ ሰብኡትን ኣንስትን ምባረትካ ንስሖም ተቐበል ናይ ዘለኣለም ህይወት ኣሎ። ኦ ጐይታ ኩሉ ሓጢኣቶም ሕደገሎም እግዚኣብሔር ኣምላክና ንስኻ ለዋህ መፍቀሬ ሰብእ። ኦ ጐይታ እንዛረቦን እንሓስቦን ንኣኻ ተወዲእካ ፈሊጥካ እሞ ሕደገልና፣ ስርየልና፣ ናሕስየና፣ ቅረበልና እግዚኣብሔር ኣምላክና። ኦ ጐይታ ካብ ኩሉ በደልን መርገምን ዝተፈታሕና ናጻ ዝወጻእና ግበረና። ናይ ሓጢኣትና ዝመቁ ኣበይ ከለኻ ፍትሓኒ ወልደ ሰሎሞን ዳዊት። እግዚኣብሔር ኣምላክና ንኣቃቤ መንበርና ብፁዕ ኣቡነ ጴጥሮስ ዘክሮም፣ ንብዙሕ ዓመታትን ነዊሕ ዘመናትን ብጽድቂ ብሰላምን ሓልዎም። ኦ ጐይታ ንሃገርና ኤርትራ ሓልዋ፣ ሰላም ዘርኣታ ኣካይዳልና። ኦ ጐይታ ንርእሰ ሊቃነ ጳጳሳትን ንኤጲስቆጶሳትን ንቀሳውስትን ንዲያቆናትን ንኣናጉንስጢስን መዘምራንን ደናግልን ረዳእን ጠዋርን ዘይብለን ዘኽታማትን ሰብኡትን ኣንስትን ኣረገውትን ህፃናትን ኣብ ቅድስት ቤተ ክርስቲያን ቆይሞም ዘለዉ ህዝብኻ ዘክር፣ ብእምነት ክርስቶስ ኣጽንዓዮም። ኦ ጐይታ ብቕኑዕ ሃይማኖት ጸኒዖም ዝሞቱ ኣቦታትናን ኣሕዋትናን ኣሓትናን ዘክሮም፣ ነፍሶም ምስ ኣብርሃም ይስሐቅን ያዕቆብን ኣንብር። ነፍሰ ገብሩ ፊልጶስ ዓመተ ማርያም። ኦ ጐይታ ንኣና እውን ካብ ሓሲኻ ምምሓርን ምውጋዝን ኣድሕነና። ኦ ጐይታ ብክሕደትን ብርኽሰትን ምስ ከሓድቲ ንቦታ ሃይማኖትካ ምስ ኣረማውያን ምዝማር ኣድሕነና። ኦ ጐይታ ጥበብን ሓይልን ልብን ምስትውዓልን ኣእምሮን ሃበና። ኩሉ ሻዕ ካብ ዝተፈታተነና ግብረ ሰይጣን ካብ ሕጂ ክሳብ ዘለኣለም ፈጺምካ ግበረና። ኦ ጐይታ ስምና እውን ምስ ኩሎም ቅዱሳን ሰማዕታት ኣብ መንግሥተ ሰማያት ኣብ መጽሓፍ ህይወት ጸሓፈና። ጎይታናን ኣምላኽናን መድሓኒናን ኢየሱስ ክርስቶስ ምስኡ መንፈስ ቅዱስን ክብርን ስልጣንን ዘሎካ ሎሚ ኩሉ ሰዓታት ዘለኣለም ዓለም። ቅዳሴና ቅዳሴ መላእክት ይግበረልና። እግዚኣብሔር ኣምላክ ብሩክ በዓለ ፍስሓ ይግበረልና። እግዚኣብሔር ኣምላክ ሰዓት ኣብ ፊልጶስ ዓመተ ማርያም ንሱ ዮሃንስ ቅዱስ። ባርኮ ይኩን ለሕይወተ ነፍስነ ወሥጋነ ወመንፈስነ ሀሎ ምስሌነ አብ ወወልድ ወመንፈስ ቅዱስ ላዕለ ሰላም እግዚአብሔር አብ አኃዜ ኩሉ አምላክ። ጰራቅሊጦስ መንፈስ ቅዱስ መፍትሔ ወመንስኤ ለኩልነ። ቡሩክ እግዚአብሔር አብ አኃዜ ኩሉ አምላክ። ቡሩክ ወልድ ዋሕድ እግዚእነ ኢየሱስ ክርስቶስ መድኃኒነ። አሜን። ቡሩክ ጰራቅሊጦስ መንፈስ ቅዱስ መፍትሔ ወመንስኤ ለኩልነ። አሜን። ጸልዩ አበውየ ወአበውየ ለዓለም ወለዓለም። አቡነ ዘበሰማያት። አሐዱ አብ ቅዱስ አሐዱ ወልድ ቅዱስ። ሰብሕዋ ለእግዚአብሔር ምሕረቱ። ወለዓለመ ዓለም አሜን። በእንተ እለ ያበውኡ ኡፍ ኢልካ መንፈስ ቅዱስ ዘሕደርካ መንፈስ ቅዱስ ዝተቐበሉ ዝሓደግኩሎም ሓጢኣቶም ክሕደገሎም፣ ዘይሓደግኩሎም ሓጢኣቶም ኣይክሕደገሎም ዝበልካ፣ ሕጂ እውን ኣብዛ ቅድስት ቤተክርስትያን ኩሉ ግዜ ናይ ክህነት ስራሕ ዝሰርሑ ንጹሃን ኣገልገልትኻ ብዙሓት ሓጢኣት ከስተስርዩ፣ ብማእሰርቲ ዓመጻ ክበዝሑ ከኣ ጐይታ ንስኻ ስልጣነ ክህነት ሂብካ ኢኻ። ሕጂ ኸዓ ፍቁር ሰብ ካብ ምሕረትካ ንልምን ኣለና፣ ነዞም ባሮትካ ሰውርና፣ ኣቦታተይን ኣዴታተይን ኣሕዋተይን ኣሓተይን ጎይታ፣ ዘለዉ ኩሎም ምእመናት ንልምነካ ኣለና። ባርኸና፣ ቀድሰና፣ ናጻ ግበረና፣ ኩሉ ጽዋዕ። ነዛ ጉዲፋ ሃይማኖት ፊልጶስ ዓመተ ማርያም ዘክሮም። ራስን ካብ ኣምላኽ ብዙሓት ካብ ጸባ ጽንዓና ለዋህ ጐይታ ኣምላኽና መድሓኒና ኢየሱስ ክርስቶስ ኣብ ምስጋና ክብርና ዝኾነ ሰብ ኣቦኻን ማዕረ ዝኾነ መንፈስ ቅዱስ ነው፣ ዘለዓለም ዓለም ኣሜን። በዛ ዕለት እዚኣ ዘበልኩልካ ዘለኹ ኩሎም ምእመናን ንኣይ መስኪን ዝኾንኩ ኣገልጋሊ ከም ኣብ ስድስት ቅዱስ ኣብ ቅዱስ እግዚኣብሔር ምሕረቱ ክገብረልና፣ ምእንቲ ሓድነት ጽባሕ ሰላም ንብል ኣለና። ናቱ እምነት ብንጹህ ክንሕሉ ክእለና፣ ምእንቲ ሃይማኖትና ንልምን ኣለና። ክሳዕ መፈጸምታ ብሕብረት መንፈስ ቅዱስ ክሕልወና፣ ምእንቲ ማሕበርና ንልምን ኣለና። እግዚኣብሔር ኣብ ኩሉ መከራ ፍጹም ትዕግስቲ ክህበና፣ ምእንቲ ትዕግስቲ ነፍሳት ንልምን ኣለና። እግዚኣብሔር ምስኦም ክቆጽረና፣ ምእንቲ ቅዱሳን ነቢያት ንልምን ኣለና። ንሳቶም ከም ዘስመርዎ ንሕና እውን ከነስምሮ እግዚኣብሔር ምእንቲ ክህበና፣ ዕድሎም ምእንቲ ክኸፍለልና፣ ላዕካን ምእንቲ ሐዋርያት ንልምን ኣለና። እቲ ናቶም ሰማዕትነት ክንፍጽም እግዚኣብሔር ክህበና፣ ምእንቲ ቅዱሳን ሰማዕታት ንልምን ኣለና። ብንጹህ ልቦና ናይ ሃይማኖት ቃል ብዘይጉድለት ከቃንዑ ንቤተ ክርስቲያን ኣገልገልታ ንሳቶም እዮም እሞ፣ እግዚኣብሔር ነዊሕ ዘመን ንኣቶም ክህበና፣ ምእንቲ ዓቃቤ መንበር ኣባ ጴጥሮስ ብፁዕ በእንተ ብፁዕ አቡነ ጳውሎስ ለምናልና። እግዚኣብሔር ናይ ክህነት ሥልጣን ካብኣቶም ከየርሓቐ ትግሃትን ፍርሃትን ክሳዕ መፈጸምታ ክህቦም ጻማኦም ድማ ክቕበል ምእንተ ቀሳውስቲ ንልምን ኣለና። እግዚኣብሔር ፍጹም ቅልጥፍና ክህቦም ብንጽሕና ክቐርቡ ጻማኦም ፍቕሮም ክዝክር ምእንተ ዲያቆናት ንልምን ኣለና። እግዚኣብሔር ድልየት እምነቶም ክፍጽሙ ትግሃት ክህቦም ምእንተ ተላላእቲ ዲያቆናትን ኣንበብቲ መጻሕፍትን መዘምራንን ንልምን ኣለና። እግዚኣብሔር ልመናኦም ክሰምዕ ዝሓንጽጽ ጸጋ መንፈስ ቅዱስ ኣብ ልበን ከሕድር ጻምአን ክቕበል ምእንተ መበለታት ረዳኢ ዘይብለን ንልምን ኣለና። እግዚኣብሔር ኣኽሊል ድንግልና ክህቦም ናይ እግዚኣብሔር ውሉድን ኣዋልድን ክኾኑ ጻምኦም ድማ ክቕበል ምእንተ ደናግል ንልምን ኣለና። እግዚኣብሔር ዓስቢ ትዕግሥቶም ክህቦም ምእንተ ርኩሳት ነፍሳት ንልምን ኣለና። ብንጽሕና ኮይኖም ክሕልዉ እግዚኣብሔር ፍጹም ሃይማኖት ክህቦም ምእንተ ህዝባውያን ምእመናንን ንልምን ኣለና። እግዚኣብሔር ሠናይ ትዕድልቲ ኃጢኣቶም ንምስትስራይ ናይ ካልኣይ ልደት ጥምቀት ክህቦም ማኅተም ቅድስት ሥላሴ ክሓትሞም ምእንተ ሓደስቲ ኣመንቲ ንልምን ኣለና። እግዚኣብሔር ኣብ መዋዕሉ ብዙኅ ሰላም ክህቦም ምእንተ መፍቀሬ ኣምላክ መራሒ ሃገርና ንልምን ኣለና። እግዚኣብሔር ፍርሃቶም ጥበቦም ክህቦም ምእንተ መኳንንትን ሰበ ሥልጣንን ንልምን ኣለና። እግዚኣብሔር ንነፍሲ ወከፍ ዝጥዕሞን ዝሕሾን ድልየቱን ኣቐዲሙ ክሓስበሉን ክሓልየሉን ምእንቲ ኵሉ ዓለም ንልምን ኣለና። እግዚኣብሔር ብመንገዲ የማን ክመርሖም ናብ መሕደሪኦም ከኣ ብሰላም ክመልሶም ምእንቲ ብባሕርን ብየብስን ዝነብሩ ሰባት ንልምን ኣለና። እግዚኣብሔር ምእንቲ ነናይ ዕለቱ ሲሳዮም ክህቦም ምእንቲ ጥሙያትን ጽሙኣትን ንልምን ኣለና። እግዚኣብሔር ፈጺሙ ከረጋግኦም ምእንቲ ሕዙናትን ጕሁያትን ንልምን ኣለና። እግዚኣብሔር ካብ ማእሰርቶም ክፈትሖም ምእንቲ እሱራት ንልምን ኣለና። እግዚኣብሔር ነናብ ሃገሮም ክመልሶም ምእንቲ ምሩኻት ንልምን ኣለና። እግዚኣብሔር ትዕግሥትን ብዙኅ ትምህርትን ክህቦም ፍጹም ዋጋ ጻማኦም ክኸፍሎም ምእንቲ ዝተሰዱ ሰባት ንልምን ኣለና። እግዚኣብሔር ብቕልጡፍ ክፍውሶም ምሕረቱን ጸጋኡን ክልእከሎም ምእንቲ ሕሙማትን ጥዑያትን ንልምን ኣለና። እግዚኣብሔር ናይ ዕረፍቲ ቦታ ክህቦም ምእንቲ እቶም ካብ ቅድስት ቤተ ክርስቲያን ዝሞቱ ሰባት ንልምን ኣለና። እግዚኣብሔር በደሎም ከይሓሰበ ካብ ቍጥዓኡ ናብ ምሕረት ተመሊሱ ፍጹም ዕረፍቲ ክህቦም ምእንቲ ዝተሰዱ ኣቦታትናን ኣሕዋትናን ኣሓትናን ንልምን ኣለና። እግዚኣብሔር ዝናብ ኣብ ዘድልዮ ስፍራ ክዘንም ምእንቲ ዝናብ ንልምን ኣለና። እግዚኣብሔር ንኣፍራይ ክሳብ ወሰኖም ዓቕሞም ክመልኦም ምእንቲ ማያት ኣፍራይ ንልምን ኣለና። እግዚኣብሔር ንምድሪ ዝዝራእን ዝዕጸድን ክህባ ምእንቲ ፍረ ምድሪ ንኵልና ብጸሎት ንልምንን መንፈስ ቅዱስ ሰላም ክኸድነና ንልምን ኣለና። እምበኣር ብመንፈስ ቅዱስ ንተንሥእ፣ ለቢብናውን ክሳብ ንዓግብ፣ ብዙኅውን ክንመካሕ፣ ኣብ መሠረት ነቢያት ሐዋርያት ክንህነጽ፣ ጸሎትና ሰሚዑ እግዚኣብሔር ኣቦና። አብ ወወልድ ወመንፈስ ቅዱስ ኵለ ጊዜ ይእዜኒ ወዘልፈኒ ወለዓለመ ዓለም። አሜን። ስብሐት ወክብር ለሥሉስ ቅዱስ ይደሉ። ኢየሱስ ክርስቶስ በዘኢየአምር ዘሮ ማርያም ድንግል በክልኤ መንፈስ ቅዱስ ይኩን። ረድኡነ ሐዋርያ መኮንነ ጎይታና መድኃኒና ኢየሱስ ክርስቶስ ሐዋርያ ጳውሎስ። እዚ በረኸቱ ምስ ኩላትና ህዝበ ክርስቲያን ይኹን። መልእክተ ጳውሎስ ናብ ሰብ ሮሜ ምዕራፍ 6 ካብ 1 ክሳብ 15። እሞኸ እንታይ ንበል? ጸጋ ምእንቲ ክንቅበልሲ፣ ጸጋ ምእንቲ ክበዝሕሲ ሓጢኣት እናገበርና ዶ ንንበር? ያእ ኣይፋልናን። ንሕና ካብ ሓጢኣት ተፈሊና እናበልናስ ከመይ ኢልና ደኣ ሕጂ ኣብ ሓጢኣት ክንነብር? ወይ እቶም ብክርስቶስ ዝተጠመቕና ዘበልና ኩልና ብሞቱ ከም ዝተጠመቕና ዶ ኣይትፈልጡን ኢኹም? እምበኣር ከምቲ ክርስቶስ ብኽብሪ ኣቦ ካብ ምዉታት ዝተንስአ፣ ከምኡ ከኣ ንሕና ብሓዳስ ህይወት ምእንቲ ክንነብር ብጥምቀት ምስኡ ሞትና ተቐበርና። ምስኡ ሓቢርና እንተ ተጠሚቕና፣ ምስኡ ሓቢርና ከም እንትንስእ ርጉጽ እዩ። ደጊም ብሓጢኣት ከይንግዛእ፣ እቲ ሓጥእ ሰብነትና ምእንቲ ክጠፍእ፣ እቲ ኣረጊት ሰብነትና ምስኡ ከም ዝተሰቕለ ንፈልጥ ኢና። ከመይ እቲ ዝሞተ ካብ ሓጢኣት ሓራ ወጺኡ እዩ። ንሕና ምስ ክርስቶስ ካብ ሞትና፣ ምስኡ ድማ ብህይወት ካብ እንነብር ነአምን ኢና፣ ደም ንነብር ነአምን ኢና። ከመ ትንቢት እሙታን ዝተንሥአ ክርስቶስ መሊሱ ከም ዘይመውት ንፈልጥ ኢና። ደጊም ሞት ኣብ ልዕሊኡ ሥልጣን የብሉን። ብሞቱ ሓንሳእን ንሓዋሩን ንኃጢአት እዩ ዝሞተ፣ ብሕይወቱ ግና ንኣምላኽ እዩ ዝነብር። ከምኡ ድማ ንስኻትኩም ኃጢአት ከይትገብሩ ከም ዝሞትኩም፣ ብክርስቶስ ኢየሱስ ግና ንኣምላኽ ሕያዋን ከም ዝኾንኩም ርእስኹም ቍጸሩ። እምበኣር ንፍትወት ሥጋ ምእንቲ ከይትግዝኡ፣ ኣብዚ መዋቲ ሥጋኹም ኃጢአት ኣይንገሥ። ሞይቶም ከም ዝተንሥኡ ገዛእ ርእሶም ንኣምላኽ ወፍዩ እምበር፣ ኣካልኩም መሳርሒ ክፍኣት ክኸውን ንኃጢአት ኣይትሀብዎ። ኩሉ ኣካልኩምሲ መሳርሒ ጽድቂ ክኸውን ንኣምላኽ ደኣ ወፍይዎ። ከመይ ትሕቲ ጸጋ እምበር ትሕቲ ሕጊ ስለ ዘይኮንኩም፣ ኃጢአት ኣይምልከተኩምን እዩ። እሞ ደኣ ትሕቲ ጸጋ እምበር ትሕቲ ሕጊ ካብ ዘይኮንና ኃጢአት ዶ ክንገብር ኢና? በረከተ አቡነ ናይ ጐይታና ኣምላኽና መድኃኒና ኢየሱስ ክርስቶስ ንወልዱን ኣገልጋሊኡን ሐዋርያ ጴጥሮስ ዝጸሓፎ መልእኽቲ፣ ጸሎቱን በረከቱን ምስ ኩልና ህዝበ ክርስቲያን ይኹን። ኣሜን። ቀዳማይ መልእኽቲ ጴጥሮስ ምዕራፍ 4 ካብ ፍቕዲ 4 ክሳብ 12። ናብቲ ዕያግ ርኽሰት ምስቶም ስለ ዘይጐየኹም ይግረሙ፣ ንዓኻትኩም ከኣ ይጸርፉኹም ኣለዉ። ንሳቶም ነቲ ንሕያዋንን ንሙታንን ክፈርድ ተዳልዩ ዘሎ ጸብጻብ ክህብዎ እዮም። እቶም ሕጂ ሞይቶም ዘለዉ ሽሕ እኳ ከም ሰብ ብስጋ እንተ ተፈርዱ፣ ብመንፈስ ከም ኣምላኽ ኮይኖም ብህይወት ምእንቲ ክነብሩ ወንጌል ተሰብከሎም። ኣገልግሎት ሓድሕድ። ናይ ኩሉ ነገር መወዳእታ ቀሪቡ እዩ። ስለዚ ጸሊኹም ምእንቲ ክትክእሉ ገዛእ ርእስኹም ዝገትኡን ጥንቁቓትን ኩኑ። ፍቕሪ ብዙሕ ሓጢኣት ትኸድን እያ እሞ፣ ቅድሚ ኩሉ ንሓድሕድኩም ብምሉእ ልቢ ተፋቐሩ። ብዘይ ምዕዘምዛም ተቐበልቲ ጋሻ ኩኑ። ናይቲ ብዙሕ ዝዓይነቱ ጸጋ ኣምላኽ እሙናት ኣገልገልቲ ብምዃን፣ ነፍሲ ወከፍኩም ከምቲ ዝተቐበልኩምዎ ውህበት ጸጋ ጌርኩም ንሓድሕድኩም ኣገልግሉ። እቲ ዝሰብኽ ቃል ኣምላኽ ይስበኽ፣ እቲ ዘገልግል በቲ ኣምላኽ ዝሃቦ ሓይሊ የገልግል። እዚ ኸኣ ኣምላኽ ብኢየሱስ ክርስቶስ ብኹሉ ነገር ምእንቲ ኽምስገን እዩ። ክብርን ስልጣንን ንዘለኣለም ንዕኡ ይኹኖ። ኣሜን። መሠረተ ሕግ ኣብ ዝኾኑ ብፁዓን ሐዋርያት ዝተረኽበ ዝብል ዜና ሐዋርያት እዩ። በረኸቶምን ጸሎቶምን ምስ ኩላትና ህዝበ ክርስቲያን ይኹን ዘለዓለመ ዓለም ኣሜን። ግብረ ሐዋርያት ምዕራፍ 23 ካብ 15 ስጋብ 22። ሕጂ ኸዓ ንስኻትኩም ምስ መጋባእያ ኾንኩም ንጳውሎስ ናባኻትኩም ከምጽኦ እሞ ብዛዕባኡ ኣጸቢቕኩም ክትምርምሩ ከም ዝደለኹም ጌርኩም ነቲ ሓለቓ ሽሕ ንገርዎ። ንሕና ኸዓ ኣባኻትኩም ከይበጽሐ ክንቀትሎ ተዓጢቕና ኣሎና በልዎ። ወዲ ሓብቱ ንጳውሎስ ከኣ ነዚ ውዲት ሰሚዑ ኸደ። ናብቲ ሰፈር ወተሃደራት ኣትዩ ድማ ንጳውሎስ ነገሮ። ጳውሎስ ድማ ካብቶም ሓለቑ 100 ንሓደ ጸዊዑ፣ እዚ ወዲ እዚ ንሓለቓ ሽሕ ዝነግሮ ዘረባ ኣለዎ እሞ ናብኡ ውሰዶ በሎ። እቲ ሓለቓ 100 ኸዓ ሒዙ ምስኡ ወሲዱ ናብቲ ሓለቓ ሽሕ ኣእተዎ እሞ ጳውሎስ እቲ እሱር ናብኡ ጸዊዑ፣ እዚ ወዲ እዚ ዝነግረካ ዘረባ ስለ ዘለዎ ናባኻ ከእትዎ ለሚኑኒ በሎ። እቲ ሓለቓ ሽሕ ከኣ ብኢዱ ሒዙ ንበይኑ ወሰዶ። እቲ ክትነግረኒ እትደልዮ እንታይ እዩ? ኢሉ ኸዓ ሓተቶ። ንሱ ኸዓ ኣይሁድ ንጳውሎስ ብዛዕባኡ ኣጸቢቖም ክሓትዎ ከም ዝደለዩ ኣምሲሎም ጽባሕ ናብ መጋባእያ ከተውርደሎም ክልምኑኻ ተማኺሮም ኣለዉ። ካብኣቶም ካብ 40 ሰብኣይ ዝበዝሑ ኣድብዮምሉ ኣለዉ። ንዕኡ ክሳዕ ዝቐትልዎ ከይበልዑን ከይሰትዩን ከኣ ተመሓሒሎም ኣለዉ። ሕጂ ኸኣ ተዓጢቖም ብዘሎካ ዝብሉኻ ክትፍጽመሎም ብተስፋ ይጽበዩ ኣለዉ። ንስኻ ግና ሕራይ ኣይትበሎም። ድሕሪ እዚ እቲ ሓለቓ ሽሕ ነቲ ወዲ፣ እዚ ንኣይ ከም ዝነገርካኒ ንሓደ እኳ ኣይትንገር ኢሉ ኣዚዙ ሰደዶ። ናይ እግዚኣብሔር ቃል መልአ፣ ዓበየ እውን ተለዓለ ድማ። ቅድስት ኣብ ዝኾነት ቤተክርስትያን ተቐበል። ኣብ ኩሉ ድማ ብዝሒ ሣህልኻን ምሕረትካን ካብ ላዕሊ ለኣኸልና። ኣብ ኩሉ ውፅኢ ውፅኢና ሓጢኣትና ንጹሓን ክንከውን ግበረና። ኦ መፍቀሬ ሰብእ፣ ኣብ ቅድሚ ናይ ንጽህናኻ ምስጋና ክነገልግል ዝበቓዕና ግበረና። ንኹሉ ዘመን ህይወትና ብሓቂ ብንጽህና ኮይንና ብደስታን ብሓጎስን ክነገልግለካ ኣብቅዓና። ሰላም ለኩልክሙ። ወላዲተ ኣምላክ ኣደ ክርስቶስ ደስ ይበልኪ። ሓጢኣትና ሓድገልና፣ ጾርና ናብ ላዕልና ፍቁር ወድኻ ኣዕርግልና። ኣምላክና ዝወለድክልና ደስ ይበልኪ። ኦ ንጽሕቲ ድንግል ነፍሳትና ምሕረት ክትገብረልና፣ ሓጢኣትና ክትሓድገልና ናብ ጎይታና ለምንልና። ኦ ድንግል ማርያም ቅድስት ንጽሕቲ ወላዲተ ኣምላክ ደስ ይበልኪ። ደቂ ሰባት እትልምኒ ሓጢኣትና ክትሓድገልና ናብ ክርስቶስ ወድኺ ለምንልና። ኣዴ ንግሥቲ ዝኾንኪ ኦ ወንጽሕት ደስ ይበልኪ። ሆራ ባሕርይ ትምክሕትና ዝኾንኪ ደስ ይበልኪ። ሆራ አማኑኤል ኣምላክና ዝወለድክልና ደስ ይበልኪ። ኣሜን። ጎይታና ኢየሱስ ክርስቶስ ናይ ብሓቂ መትዓረቒ ዝኾንኪ ምሕረት ገይሩ ሓጢኣትና ሓዲግልና ክዝክረና ልምነካ ኣሎና። ቅዱስ ዘተንሥአ እሙታን አመ ሣልስት ዕለት ዐርገ ስብሐት ውስተ ሰማያት ወነበረ በየማነ አቡሁ ከመ ይመጽእ በስብሐት ስብሐት ለእግዚኦ። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ፣ ይእዜኒ ወዘልፈኒ ወለዓለመ ዓለም አሜን። ቅዱስ ዘእግዚአብሔር የሀሉ ምስለ መንግሥት። ሕጂ ናይ መንግሥቲ ወንጌል ከስተምህሩ ንኩሉ ኣብ ውሽጢ ህዝብኻ ዘሎ ኩሉ ደዌ ኩሉ ሕማም ናብ ኣቐዲሙ ኣብ ዓለም ዝነበረ ሕቡእ ምስጢር ከስተምህሩ ዝለኣኽካዮም ንስኻ ሕጂ ኸኣ ንጎይታና ኣምላኽና ምድሓኒትናን ላእኺና ናይ ልብናን ናይ ሕሊናና ኣዒንቲ ኣብርሃልና። ቃል ቅዱስ ወንጌልካ ብትብዓት ክንሰርሕ ዝወዓልና ግበረና። ከምዚ ዝሰማዕናዮ ክንሰርሕ እምበር ክንሰምዕ ጥራይ ኣይኹን። ኣብ ክንዲ ሓደ 30፣ 60፣ 100 ፍረ ክንፈሪ ህይወትና ባርኸና። ናይ ህዝብኻ ኣበሳ ክትሓድግ መንግሥተ ሰማያት መስተታልና ክንከውን። ሃሌ ሃሌሉያ። ዜናሁ ለእግዚእነ ወመድኃኒነ ኢየሱስ። ምስለ ኩልክሙ። ስብሐት። መንግሥቶ ወጽብሐቶ ወይኑ ጌላው። ለዓለመ ዓለም። ወንጌለ ዮሐንስ ምዕራፍ 21 ካብ 15 እስከ ፍጻሜ። ምስ ቈረሱ ኸዓ ኢየሱስ ንስምዖን ጴጥሮስ፣ ስምዖን ወዲ ዮና፣ ካብዚኣቶም ኣብሊጽካ ዶ ተፍቅረኒ ኢኻ? ንሱ ኸዓ፣ እወ ጐይታይ፣ ኣነ ኸም ዘፍቅረካ ንስኻ ትፈልጥ ኢኻ ኢሉ መለሰሉ። ኢየሱስ ከዓ፣ ኣኽያውተይ ኣብልዕ በሎ። ካልኣይ ጊዜ ድማ፣ ስምዖን ወዲ ዮና፣ ተፍቅረኒ ዶ ኢኻ? በሎ። ንሱ ድማ፣ እወ ጐይታይ፣ ኣነ ኸም ዘፍቅረካ ትፈልጥ ኢኻ በሎ። ንሱ ኸዓ፣ ኣባጊዐይ ሓሉ በሎ። ሳልሳይ ጊዜ ድማ ንስምዖን ወዲ ዮና፣ ተፍቅረኒ ዶ ኢኻ? በሎ። ጴጥሮስ ሳልሳይ ጊዜ ተፍቅረኒ ዲኻ ስለ ዝበሎ ጕህዩ፣ ጐይታይ፣ ንስኻ ኵሉ ትፈልጥ ኢኻ፣ ኣነ ከም ዘፍቅረካ ትፈልጥ ኣሎኻ በሎ። ኢየሱስ ከዓ፣ ኣባጊዐይ ኣብልዕ፣ ንስኻ በጽሒ ከሎኻ ባዕልኻ ተዓጢቕካ ናብ ዝደለኻዮ ትኸይድ ነበርካ፣ ምስ ኣረግካ ግን ኣእዳውካ ኣብኡ ተልዕል እሞ ካልእ ከም ዘዕጥቐካ ናብ ዘይደለኻዮ እውን ከም ዝወስዱኻ ብሓቂ ብሓቂ እብለካ ኣለኹ በሎ። እዚ ዝበለ ጴጥሮስ ብኸመይ ዝመሰለ ሞት ንኣምላኽ ክገብሮ ከም ዘለዎ ምእንቲ ክሕብረሉ እዩ። እዚ ምስ ተዛረበ ኸዓ ሰዓበኒ በሎ። ጴጥሮስ ድማ ግልጽ ኢሉ ነቲ ኢየሱስ ዘፍቅሮ ወደ መዝሙር ክስዕብ ከሎ ረኣየ። ንሱ ኸዓ ክድረሩ ከለዉ ኣብ ኣፍ ልቢ ኢየሱስ ጽግዕ ኢሉ፣ ጐይታይ፣ ኣሕሊፉ ዝህበካ መን እዩ ዝበሎ፣ ከመይ ንስኻ ግዳ ሰዓበኒ በሎ። ስለዚ ደቀ መዛሙርቱ እቲ ከም ዘይመውት እዚ ዘረባ እዚ ኣብ ማእከል ኣሕዋት ወጸ። ኢየሱስ ግና ክሳብ ዝመጽእ ክጸንሕ እንተ ፈተኹ እንታይ ገደሰካ እዩ ዝበሎ እምበር ኣይመውትን እየ ኢሉስ ኣይበለን። እዚ ብዛዕባኒ እቲ ዝበለ ዝመስከረ ዝጸሓፈ እዚ ወደ መዝሙር እዚ እዩ። እዚ ምስክሩ ሓቂ ምዃኑ ድማ ንሕና ንፈልጥ ኢና። ኢየሱስ ዝገበሮ ግብሪ ድማ ብዙሕ ካልእ ኣሎ። ኩሉ በብሓደ ተጻሒፉ እንተ ዝኸውን፣ ነቲ ዝተጻሕፈ መጻሕፍቲ ኩሉ እዚ ዓለም እዚ ኣይምኣኸሎን። ብወልድ ዝኣምን ናይ ዘለኣለም ህይወት ኣለዎ። አሐቲ ቅድስት። ጉባኤ እንተ ሐዋርያት። በእግዚአብሔር። ለሀገሪትነ ኤርትራ ለጻዕቃ ወለሰራዊታ ወለሃይማኖታ ጸልዩ በእንተ ሊቅነ ርእሰ ሊቃነ ጳጳሳት አባ ጴጥሮስ ዘሀገረ አባ ኤርትራ ወዲበ ርእሰ ሀገረ አበዊነ ብፁዕ ጳጳስነ አባ ጳውሎስ ወኵሎሙ ኤጲስቆጶሳት ቀሳውስት ወዲያቆናት ርቱዓነ ሃይማኖት። ጸልዩ ኀበ ዛቲ ቤተ ክርስቲያን ቅድስት ወማኅበርነ። ጸሎተ ሃይማኖት። ወንሴፎ ትንሣኤ ሙታን። ክቡር ናይ ጐይታና መድሓኒና ኢየሱስ ክርስቶስ ሓጢኣትኩም ናብ ገዛእ ርእስኹም እዩ ዝምለስ እምበር ሓላፍነት የብለይን። ምዑዘ ሐሳከ ርእስ እንተ ቃለ ቀሲስ አብ ተሳትፎ ተናገረ ቤተ ክርስቲያን ለየአምር በትምህርት። እግዚአብሔር። ወመላእክተ ኵላ ምድር ሰላም ብከ እንተ መላእክተ ሠራዊተ ሰማያት ይሴብሑከ እንዘ ይብሉ ስብሐት ለእግዚአብሔር በሰማያት። ንኵልና ብመንፈሳዊ ምስዕዓም ነንሓድሕድና ክንሰዓዓም ድልዋት ግበረና። ጸልዩ በእንተ ሰላም ፍጽምት ወፍቅር ተአምኆ በበይናቲክሙ በአምኃ ቅድስት። ቅድስት እንተ ይእቲ እንበለ ሞት ሰማያዊ ኢየሱስ ክርስቶስ ወመንፈስ ቅዱስ ወይእዜኒ ወዘልፈ ለዓለም አኮቴተ ቍርባን ዘቅዱስ ዲዮስቆሮስ ጸሎቱ ወበረከቱ የሀሉ ምስለ ዐቃቤ መንበር አቡነ ጴጥሮስ ወምስለ ጳጳሳት አቡነ ጳውሎስ ወምስለ ኩልነ ሕዝበ ክርስቲያን ወይዕቀባ ለሀገርነ ኤርትራ ወምድረ ኖርዌይ ለዓለመ ዓለም። እግዚአብሔር ምስለ ኩልክሙ። በትሥልስቱ እግዚአብሔር በመለኮቱ እግዚአብሔር በመንግሥቱ። ቅድሚ ወጋሕታን ጽባሕን ቅድሚ መዓልትን ለይትን መላእክት ከይትቈጽር እግዚአብሔር አብ መንግሥቱ ሀሎ። ሰማይ ከይተረፈ ገጸ ምድር ከይተራእየ ነበልባላት ከይበርሁ እግዚአብሔር አብ መንግሥቱ ሀሎ። ቅድሚ ፀሐይን ወርኅን ከዋክብትን ቅድሚ ምንቅስቃስ ብርሃናት እግዚአብሔር አብ መንግሥቱ ሀሎ። ቅድሚ ዝንቀሳቀስ እንስሳት ቅድሚ ዝነብሩ ኣዕዋፍን ቅድሚ ኣራዊተ ባሕርን እግዚአብሔር አብ መንግሥቱ ሀሎ። ንኣዳም በአርአያሁ በአምሳሉ ከይፈጠሮ ትእዛዙ እውን ከየፍረሰ እግዚአብሔር አብ መንግሥቱ ሀሎ። አብ ወልድ መንፈስ ቅዱስ ምስጋና። በእንተ ብፁዕ ወቅዱስ አባ ጴጥሮስ ዐቃቤ መንበር እግዚእ አባ ጳውሎስ ዘያአቍቶከ ወበሥዕለቶሙ እስጢፋኖስ ቀዳሜ ሰማዕት ዘካርያስ ካህን ወዮሐንስ። ኦ ሥሉስ ቅዱስ አብ ወወልድ ወመንፈስ ቅዱስ ባርክ በሕዝበ ክርስቲያን በረከተ ሰማያዊ ወምድራዊ ፈንዉ ላዕለ ጸጋ መንፈስ ቅዱስ። ኦ ጐይታና ኢየሱስ ክርስቶስ ለሕሙማን ሕዝብ በጽሓዮሙ ፈውሶሙ፣ ገድላትና ለአቦታትና ለአሓዋትና መንገዲ ምርሓዮም፣ ጥዕና ሰላም ኣዛተ ሰማያት ከም መጠን ጸጋኻ ናይዚ ዓመት እዚ ፍረ ምድሪ እውን ባርኽ። ኣብ ገጽ ምድሪ ድማ ወንጌል ሓጎስን ምህልላን ተድላን ግበረልና። ሰላምካ ኣጽንዓልና። ኩሉ ግዜ ንዓና ሰናይ ነገር ክሓስቡ ጽኑዓን ሓያላን ንኹን። ኩሉ ሳዕ ኣብ ቤተ ክርስቲያንካ ንዝርከቡ ሊቃውንተ ቤተ ክርስቲያን ሰላም ሃብ። ኦ ኣምላኽና፣ ንነፍሲ ወከፎም ብስሞም ኣብ ቅድሚ ሓያላን ዝኾኑ ሰላም ኣብዝሓሎም። ብቕኑዕ ሃይማኖት ኮይኖም ዝሞቱ ዝዓረፉ ነፍሳት ኣቦታትናን ኣሕዋትናን ኣሓትናን ኣሕድር። ክርስቶስ ኣምላኽና ኣብ ኢየሩሳሌም ሰማያዊ ኣብ ገሮም ቁመሎም። ብዕጣንን ብቁርባንን ብወይንን ብሜሮንን ብመብራህትን ብመጋረጃን ብመጻሕፍትን ብኣእዱግን ባርኮም። ኦ ክርስቶስ ኣምላኽና፣ ምሕረትካ ንምርካብ ኣብዚ ተኣኪቦም ንዘለዉ ኩሎም ራህርሃሎም። ኣብ ቅድሚ መንበርካ ንዝተቐበሉ ኩሎም ተቐበል። ንዝተጨነቐ ሰብነት ኩሉ ግዜ ኣሐጉስ። ብጽኑዕ ማእሰርቲ ንዝተኣስሩ፣ ኣብ ስደትን ኣብ ምርኮን ኣብ ንዘለዉ ህዝብኻ ብመሪር መግዛእቲ ዝተታሕዙ ኣምላክና ብምሕረትካ ኣድሕኖም። ኦ መምህርና ኢየሱስ ክርስቶስ፣ ናባኻ ኣብ እንጽልየሉ ኩሉ ግዜ ክንዝክሮም ንዝኣዘዙና ኩሎም ኣብ ሰማያዊ መንግስትኻ ዘክሮም። ኣነ ሓጢኣተኛ ባርኸኒ፣ ባርኸኒ፣ ዘክረኒ፣ ኦ ጎይታ፣ እዞም ኣድሕን ንስኻ እውን ባርኽ። መሀሮሙ እግዚኦ ወተሣሃሎሙ ለሊቃነ ጳጳሳት፣ ጳጳሳት፣ ኤጲስቆጶሳት፣ ቀሳውስት ወዲያቆናት ወኵሎሙ ሕዝበ ክርስቲያን። ይስማዕ ምድሪ እውን ጸን ትብል፣ መሰረታት ሕዚ እውን ይደንግጹ። ለትነብሩ እግዚአብሔር ተወልደ። ውስተ ጽባሕ ተመላለሰ ከም ሰብ ተራእየ በብግሽጣ ዓበየ 30 ዓመት። በኃይለ መለኮቱ መኳንንተ ጽልመት ሰዐረ። አሜን። በኵሉ ልብ ናስተብቍዖ ለእግዚአብሔር አምላክነ ኅብረተ መንፈስ ቅዱስ ሠናይ ከመ ይባርክ። መንፈስ ቅዱስ። እግዚኦ። ይነግሡ፣ ኃያላት ከውን በጽድቅ ይጽሕፉ፣ ዓበይቲ በኣ ይኸብሩ፣ መኳንንት በኣ ርስቲ መንግሥተ ሰማይ ይወርሱ። ንዘፍቅርዋ ተፍቅር፣ ንዝሕልዋ ትሕሉ። ንዓ ንዝደልዩኻ ምስ ፈወስ ይረኽቡ። ብመንገዲ ሓቂ ትኸይድ፣ ኣብ ሓቀኛ ሰብ ከኣ ትሓድር። ንዘፍቅርዋ ጥሪት ምእንቲ ክትህቦም፣ ንመዛግብቲ ተድላ ብኣሰር ጽድቂ ትመላለስ። እቲ ንኹሉ ዝፈቲ ንሱ ይፈልጣ፣ እቲ ንኹሉ ዝምርምር ከኣ ንሱ መንገዳ ኣቕንዐ። ንሱ ንያዕቆብ ፈታዊኡ፣ ንእስራኤል ቅዱሱ ናህቦ። ድሕሪ እዚ ድማ ኣብ ምድሪ ተራእየት፣ ከም ሰብ እውን ተመላለሰት። እንሆ ገዛእ ርእሳ ቤት ሃነጸት፣ ሸውዓተ ዓንውላ ኣቖመት፣ ሰባብዕታ ሓረደት፣ ናይ ገዛእ ርእሳ ወይኒ ኣብ ገዛ ገንኣ ዘለለት፣ መኣዳ ኣሰናደአት፣ ኣገልገልታ ብነዊሕ ስገት ፍልጠት ዘይብሉ ናባይ የልግስ እናበለት ለኣኸት። ነቶም ኣእምሮ ዝጎደሎም ከኣ ህብስተይ ብልዑ፣ ወይነይ እውን ስተዩ፣ ድንቁርና ሓዲግኩም ብህይወት ንበሩ እናበለት ጸውዐት። ጥበብሰ መድኃኒነ ውእቱ ዘቤዘወነ በጥበበ ሥጋሁ ወተሣየጠነ በንዛዘ ደሙ። ወኀረየነ ለመንግሥቱ እግዚአብሔር። አቡነ ዘበሰማያት ይትቀደስ ስምከ። ስግዱ ለእግዚአብሔር። ይስሐቅን ያዕቆብን አንብብ። ፊልጶስ ኣመተ ማርያም ለዓለም ካብ ኩሉ በደልን መርገምን ኣድሕነና ጎይታ። ሓሲኻ ምሓርን ምጉዓዝን ኣድሕነና። ብክሕደትን ብርኽሰትን መስክሓትን ለውጥ ሃይማኖት ኣረማን ምስማር ኣድሕነና። ጎይታ ጥበብን ሓይልን ልብን ምስትውዓልን ኣእምሮን ሃበና። ኩልሻዕ ካብ ጥፍኣታትና ካብ ሕጂ ክሳብ ንዘለኣለም ፍጽምና ግበረና። ኦ ጎይታ ፍቓድካን ድሌትካን ኩልሻዕ ክንፍጽም ሃበና። ስምና ምስ ኩሎም ቅዱሳን ሰማዕታት ኣብ መንግሥተ ሰማያት መጽሓፍ መጽሓፍና ጎይታ። ክርስቶስ እግዚኦ መሐረነ። ክርስቶስ እግዚኦ መሐረነ፣ ክርስቶስ እግዚኦ መሐረነ። መሐረነ ክርስቶስ እግዚኦ መሐረነ፣ ክርስቶስ እግዚኦ መሐረነ። ዘሞተ ፈትሐ ወዘእሙታን ተንሥአ ወይኩን አምልኮ ወስብሐት ዘመንፈስ ቅዱስ። ሥጋሁ ለአዳም ምስለ ነፍሱ ዘኢኀደገ ነፍሰ ውስተ ሰብአ መንፈስ ለአዳም ጸወኖ ወአሕወዮ ዘለበሶ ለአዳም ሙዘ ሕይወት ዘዘለዓለም መንግሥተ ሰማያት። ወእምድኅረ ሞተ እምድኅረ መስቀል ሞአ በቲኮ ማእሰሮ። በእንተዝ ተኀየለ ዲያብሎስ ትካት በዝንቱ በእንተ ሕማሙ አርአያነ ሙስናሁ በቲኮ አኀዘ ኃይሎ ወሰጠጠ መቅሠፍቶ ገጾ ፍጹም። ወደንገፀ ዲያብሎስ ርእዮ ውኅጦ ልደት በሥጋ አምላክ ሲኦል ወሪዶ ዘእምልዑላን ሰማያት ዘኢይትነገር ወሊዶ ኅሊናሁ ዘኢይትከፈል በአሐተ ምክሮ ምስለ አቡሁ ሰማያተ ገብረ ምስለ አቡሁ ወአክሊሎሙ ለመላእክት ወለሊቃነ መላእክት ኃይለ ወኃይላት ብዙኅ ወአጋእዝተ መንፈስ ዘእምቅድመ ዓለም መንግሥተ ሰፋኒ ለቅዱሳን። ኅሊናሁ ለአብ ዘኢይትረከብ ውእቱ ምክሮ ለአብ ውእቱ ኃይሉ ውእቱ የማኑ ውእቱ ምክሩ ውእቱ ኅሊናሁ ለግንዙር አብ ዘአብ ከዊኖ እንዘ ነአምር በሃይማኖት ለእለ ከመ ውእቱ ብርሃን ዘሰጠ መድኃኒተ ብዙኃን ረድኤት ወምሕረት ዘይትቃወም ለነ ዘውካፌ ምጽንዓተ ቅድስነ ውእቱ ኖላዊ ፍኖተ ሕይወት ወሲሳዩ ውስተ መኮንን ነአምር ሕማሞ በዘአምር ዘተወሕጠ በሥጋ ዘይትወለድ እምአብ ሕያው ወልደ አብ ዘገብረ ዘይትገመር ዘኃጢአትን ዘአልቦ ኃጢአት በኀይወ እምሰማያት እምኀበ አብ ኃይል ወሕማማተ ሥጋ ልዑል ቤዘወነ ወደመ ክቡር መቅደሰ ሕይወት ወቅድሳተ መንፈስ ወሀበነ ወማየ መንጽሔ ዚአነ ዘያበርህ ውስተ አልባቢሆሙ ለእለ ይፈርሁ እስመ ምስሌሆሙ ለዝሉፋ ሀሎ ዘረሰየነ ነኪራነ እምኵሉ ፍኖተ ሰይጣን ኃላፌ ነፍሳትነ ዘቦቱ ንትወከፍ ዘንተ አምላክ ወሊዶ እምቅድመ ዓለም ምስለ አብ ለዓለም በማእሰረ ኃጢአት እንዘ ይትሐጐል በኃይለ ጦሩ አርዌ ይትከወል በየአእምሮ ጌጋይ ለሞት ተቀንዮ በጊዜ በውስተ ትዝምተ ሰብእ ተገምረ በማኅፀነ ድንግል ኀቢኦ ለኵሉ ኃይል እለ በሰማያት ማኅደረ ወለእለ ይትቃወም ኃይለ በየአእምሮ ዘእምሮሙ ሥጋ ለሰብእ ዘይማስን ለሥጋ መዋቲ ረሰዮ ዘይማስን ዘበአርአያ ሥጋ ዘመዋቲ አዳም አርአያ ዘይማስን ዘቦቱ በአርአያ ዘይማስን ለነፍስ በትእዛዘ ጽድቅ ወወንጌል ወመጠወ ዘውእቱ ጸዋዒ መንግሥተ ሕያው ተአሚረነ በውእቱ ወንጌል ማእሰረ ሰይጣን ተበትከ ከመ ፍኖተ ሕይወት ንትካፈል በእምነ አእምሮ ልቡና ንስሐ ውእቱ ይከውኖ ሰብአ ወልደ እግዚአብሔር አምላክ ዘተወልደ እምአዳም መዋቲ በአምሳሉ ዘሰብእ ወነሥአ ዘቀዳሚ ዘተወልደ ዘጸንሰ ብእሲ አምላክ ዘነቢያት ወሐዋርያት ተሰብከ ወመላእክት አእኰተ እምኀበ ኵሉ ተሰብአ ተሰቅለ በእንቲአነ ወመስቀሉ ኮነ ቤዛነ ዘውእቱ ምስጢረ ወፍሥሐ ዘኢይትበጠሕ ዘቦቱ ኵሉ ነፍሰ ፍትወት ሰብእ ያርኅቅ እምእግዚአብሔር ይትኬሀኑ እንዘ ትጸውር ወትረ ዛቲ ስብሐት ፍቅረ እግዚአብሔር ይትኀሠሥ ወበእለ ከናፍር ጾታ ነጊር ዘይትከሃል ጥንቁቀ ዘእምትካት ኅቡአ ኮነ ዘይእዜሰ ክሡተ ምስጢረ ኮነ ለምእመናን አኮ ከመ ይትረአይ አላ ከመ ይትሐለይ ውእቱ ዝንቱ መስቀል ወቦቱ ንትመካሕ ከመ ንሰብኮ ወቦቱ እለ ይጠመቁኒ ምእመናን ፍጹማን እምኵሉ ዘተነግረ ዘያስተርኢ ዘኢኮነ በአማን አግርሁ ነፍሶሙ በዝንቱ እለ ትጸምኡ ውእቱ ርእሶክሙ አጽምኡ አእዛኒክሙ ወእለ ይትረአዩ አብሩ አዕይንቲክሙ እለ በገሃድ ከመ ተአምሩ ፈቃዶ ለኢየሱስ ክርስቶስ ወኵሉ ምስጢረ መድኃኒትክሙ። ብእሲት አንስት ቅዱሳት እለ ሀለውክሙ ውስተ ተመክሖ እግዚአብሔር ያጽንዕ ዘንተ ውስጡ ለሰብእ ክርስቶስ ጸምአነ ለአብ አቡሁ አቅደመ አምጽኦ ምድኃነ ወወሪዶ ውስተ ሲኦል ዘውእቱ ነፍሰ ሙታን አሜን። Amen. ይኩነነ ፈውሰ ዘተመጠወነ ወንትማኅፀን እንዘ ንሴብሖ ለእግዚአብሔር። እምሥጋሁ ቅዱስ ወእምደሙ ክቡር ክርስቶስ። ይደልወነ ከመ ንሳተፍ ምስጢረ ገበርተ ወቅድስተ። ወኢተቈጥዐ ስለተተ ወኢአርሐቀ። ናይ ኩሉ ጐይታ ኣምላክ ኢኻ። ኦ ጐይታ ናይ ኩሉ ንጉሥ ኢኻ። ኦ ጐይታ ንኩሉ ዝሓዝካ ኢኻ። ኦ ጐይታ ንኩሉ መላኺ ኢኻ። ኦ ጐይታ ንኩሉ መድሓኒ ኢኻ። ኦ ጐይታ ንኩሉ ፈራዲ ኢኻ። ኦ ጐይታ ንኩሉ መሰሲ ኢኻ። ኦ ጐይታ ንኩሉ መጋቢ ኢኻ። ኦ ጐይታ ንኩሉ ሰሳዪ ኢኻ። ሥጋ ወልድኻ ምስጋና ሓደ ከም ዝገበርካ፣ ደምካ እውን ምስ ደምና ከም ዝሓወስካ፣ ከምኡውን ንዓኻ ብምብራህ ኣብ ልብና ሠናይ ኣምልኮቱ ናብ ሕሊናና ኣሕድር። ንሕና ሥጋውያን ኢና እሞ፣ ሕጊ ሥጋ ኢና ንሓስብ፣ ግብረ ሥጋ ኢና ንገብር፣ መንገዲ ሥጋ ኢና እውን ንነብር። ንስኻ ደኣ መንፈሳዊ ግብሪ ምርሓና፣ መንፈሳዊ ሕጊ እውን ኣለብመና። ንስኻ ንዓና መንገዲ መንፈስ ምርሓና፣ ንዓና ንሓጥኣን እንተ ደኣ ምሒርካ፣ ኢኻ መሓሪ ትበሃል። ጻድቃንሲ ብግብሮም ኢኻ እትምሕሮም፣ ከም ጽድቆም ከኣ ትፈድዮም። ኢትዝክር ለነ አበሳነ ዘትካት ፍጡነ ይርከበነ ሣህልከ እግዚኦ። ናባኻ ንጸርሕ፣ ናባኻ ነእዊ፣ ናባኻ ንምህለል ኣሎና ለዓለመ ዓለም። ክርስቶስ። አድኅኑክሙ ቅድመ እግዚአብሔር አምላክነ በዘገብሩ ካህን ከመ ይባርክ። ኦ እግዚኦ አድኅን ሕዝበከ ወባርክ ርስተከ። ኦ እግዚኦ አድኅን ሕዝበከ ወባርክ ርስተከ። ኦ እግዚኦ አድኅን ሕዝበከ ወባርክ ርስተከ። ለዓለም ዓለም። ወቀባ ለቤተ ክርስቲያን ቅድስት ዘአጽረይካ በደመ ዋሕድ ወልድከ እግዚእነ ወአምላክነ መድኃኒነ ኢየሱስ ክርስቶስ። ወሰማዕከ ትኩን ማኅደረ ለነገሥት ወለመኳንንት ወለሕዝብ ቅዱስ ወለዘመን ንጹሕ ወለሕዝብ ቅዱስ እለ መጻእክሙ እለ ጸለይክሙ እለ ተጋባእክሙ ውስተ ዛቲ ቅድስት ቤተ ክርስቲያን እለ በላዕክሙ ሥጋሁ ቅዱስ ይስረይ ለክሙ ኃጢአትክሙ ወዘገበርክሙ በአእምሮ አበ ኢያእምሮ። እግዚአብሔር ጸባኦት ወልደ ማርያም ፍትሕት ለዓለመ ዓለም። እግዚኦ መሐረነ። በእንተ እግዝእትነ ማርያም ንበል 12 ጊዜ። እግዚአብሔር የሀሉ ምስለ ኵልክሙ። በስመ አብ ወወልድ አሜን። አመ 13 ለግንቦት በዛቲ ዕለት አዕረፈ አብ ቅዱስ ወጽኑዕ ወመስተጋድል ወጠቢብ አርሳንዮስ። ወዝንቱ ቅዱስ ኮነ እምሰብአ ሀገረ ሮሜ እምውሉደ ልሂቃኒሃ ወብዑላኒሃ ወመሀሮሙ ትምህርተ ቤተ ክርስቲያን ወሠየሞ ዲያቆነ። ወድኅረዝ ሖረ ኀበ ሀገረ አቴና ወተምህረ ትምህርተ ጥበብ ወኵሎ ምህዋራቲሆሙ ለፀሐይ ወወርኅ ወከዋክብት ወአዝማሪቲሆሙ ወአጽንዖሙ በሠናይ ወተለዐለ እምነ ብዙኃን ጠቢባን መዋዕሊሁ ወኮነ ጥበበ ዮናናውያን ፍጹመ ወትምህርቱ መሲሐቱ ወትሩፋቱ አምላካዊት ገባሪ ወመምህር። ወሶበ ነግሠ ቴዎዶስዮስ ዘየዐቢ ላዕለ ሀገረ ሮምያ ኀሠሠ ብእሴ ኄረ ወጠቢበ ከመ ይምሀሮሙ ለውሉዱ አናሬዎስ ወአርቃዴዎስ። ወወሰድዎ ለዝንቱ ቅዱስ ኀበ ንጉሠ ቴዎዶስዮስ ወሰአሎ ንጉሥ ከመ ይምሀር ሎቱ ክልኤተ ውሉደ ወአብኦ ውስተ ጽርሐ መንግሥቱ ወአቅረበ ሎቱ ደቂቀ አኖሬዎስ ወአርቃዴዎስሃ ወአኀዘ ይምሀሮሙ ቅዱስ አርሳንዮስ ወገሠጾሙ በከመ ይደሉ በእንተ ዘይሜህሮሙ ብዙኃ በጻማ ወተጋድሎ ዘመጠዎሙ ዝብጠተ ዐቢየ ወምህመመ። ወሶበ አዕረፈ ንጉሥ ቴዎዶስዮስ ነግሠ ውሉዱ አናሬዎስ ላዕለ ሀገረ ሮሜ ወአርቃዴዎስ ላዕለ ሀገረ ቁስጥንጥንያ። ወወደየ እግዚአብሔር ውስተ ልቡ ፍርሃተ እምኔሆሙ በእንተ ዘኮነ ይዘብጦሙ ዘይሜህሮሙ። ወኮነ ፈቃደ እግዚአብሔር በዝንቱ ምክንያት ከመ ይፃእ እምውስተ ዓለም ወይኩን ማኅቶተ ብሩሀ ከመ ያብርሁ ሎቱ ኵሎሙ እለ ይበቍዑ መድኃኒተ ነፍሶሙ። እንዘ ውእቱ ይኄሊ በልቡ ምንተ ይገብር ናሁ መጽአ ቃል እምኀበ እግዚአብሔር ዘይብል አርሳኒ ፃእ እምዝንቱ ዓለም ወአንተ ትድኅን። ወሶበ ሰምዐ ዘንተ ቃል ኢጐንደየ አላ ተንሥአ በጊዜሃ ወወለጠ ልብሶ ወሖረ ሀገረ እስክንድርያ ወእምህየ በጽሐ ገዳመ አስቄጥስ ደብረ አባ መቃርስ ወተጋደለ ተጋድሎ ዐቢየ በጾም ወጸሎት ወአጽንዐ ምስለ ትሩፋቲሁ አርምሞ። ወሶበ ተስእልዎ አኀው በእንተ አርምሞቱ አውሥአ ወይቤሎሙ እስመ ብዙኅ አሐዝን ኵሎ ዕለተ ግሙራ። ወኮነ ዝንቱ ቅዱስ ትሑት የዋህ በውስጤሁ ወበአፍአሁ ወኮነ ይገብር ግብረ እግዚአብሔር ወያጸሪ ወትረ ግብረ እደዊሁ ዘተርፈ እምሲሳዩ ይመጽውት ይበኪ ወይጼሊ ወይድረስ ድርሳናተ ወተግሣጻተ ብዙኃተ ወውቅዔተ ለዘይፈቅዱ መድኃኒተ ነፍሶሙ። ወበጊዜ ይበውእ ውስተ ቤተ ክርስቲያን ይሰወር ድኅረ ዐምድ ከመ ኢይርአዮ ሰብእ። ወወሀቦ እግዚአብሔር ገቢረ ተአምራተ ወመንክራተ ወከሠተ ሎቱ ገድሎሙ ለብዙኃን ሰብእ ቅዱሳን። ወኮነ አርአያሁ ሠናየ ወጽኑዐ መለያያቲሁ ወገጹ ብሩህ ወፍሡሕ ጥቀ ነዊኃ ጽሕመ ወኢይበጽሕ እስከ ሕባኒሁ። ወእምብዙኃ ብካይ ወተጸምዶቱ ተመልሐ ጸጕረ ቀራንብቲሁ ነዊኅ ወቆሙ። አላ ውእቱሰ ኮነ ይደንን በእንተ ርእስናሁ። ወኮነ ኵሎ መዋዕለ ሕይወቱ 10 ዓመት እምኔሁ ውስተ ሀገረ ሮሜ 30 ዓመተ በገዳመ ቄድስ 35 ዓመተ ወውስተ ምስር 20 ዓመተ ወውስተ አድባረ እስክንድርያ 3 ዓመተ። ወእምዘ ተመይጠ ውስተ ደብረ ምስር ወነበረ ህየ 2 ዓመተ ወአዕረፈ በሰላም። በረከቱ ትኩን ምስሌነ ለዓለመ ዓለም አሜን። ሰላም ለአርሰንዮስ እንተ ምህረ ትምህርተ ደቂቀ ንጉሥ ክልኤተ ሶበ ጸለየ ለአምላክ ከመ ይምራሕ ፍኖተ መጽአ ቃል ኀቤሁ ዘይብል ዘንተ እምሰብአ ጕየዩ ወትድኅን አንተ። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። አመ 14 ለግንቦት ዛቲ ዕለት አዕረፈ አብ ቅዱስ አባ ጳኩሚስ ሱታፌ መንፈሳውያን። ወበዛቲ ዕለት ኮነ ሰማዕተ ቅዱስ ሲማኮስ ዘእምሀገረ ፌርማ መዋዕሊሁ ለቡላቢስ መኰንን ዘምስር። ዘአቅረብኩ ማሕሌተ አዘኪርየ አእላፈ እምእለ ተጸመድኩ ዘልፈ ለእለ አነብብ ተወከፍ ዘንዴትየ መጽሐፈ እንተ ረሰይከ እግዚኦ ጻድቀ መበለት ውኩፈ እምእለ ኀብኡ ብዑላን ዘተርፈ ነቢያት ቅዱሳን ወሐዋርያት ሰባክያን ሰማዕት ጻድቃን ደናግል ዓዲ ወመነኮሳት ኄራን ባርኩ ባርኩ ጉባኤ ዛቲ መካን እስከ አረጋዊ ልሂቅ ወእምንኡስ ሕፃን ለዘጸሐፎ በክርታስ ወለዘ አጽሐፎ ወለዘ አንበቦ ወለዘ ተርጎሞ በልሳነ ሐዲስ ወለዘ ሰምዐ ቃሎ በእዝነ መንፈስ በጸሎተ እሙ ማርያም አራቂተ ኩሉ እምባእ ስዑር ይምሐረነ ኢየሱስ ክርስቶስ። ሰላም ለክሙ ጻድቃነ ሰማይ እለ አዕረፍክሙ በዛቲ ዕለት መዋእያነ ዓለም አንትሙ ወብዙኃ ትዕግሥት ሰአሉ ቅድመ ፈጣሪ በኩሉ ሰዓት እንበለ ንስሐ ኪያነ ኢይንሣእ ሞት። ሰላም ለክሙ ጻድቃነ ዛቲ ዕለት ኩልክሙ እድ ወአንስት በበአስማቲክሙ ቅዱሳነ ሰማይ ወምድር ማኅበረ ሥላሴ አንትሙ ዝክሩነ በጸሎትክሙ በእንተ ማርያም እሙ ተማኅፀነ በክርስቶስ ሥጋሁ። ነፍሰ ገብረ እግዚአብሔር ፊልጶስ አመተ ማርያም ወኩሉ ቅዱሳውያን እግዚአብሔር አቡነ ዘበሰማያት። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። አዕይንተ እግዚአብሔር አምላክ አቦታት ካህናት፣ ላእካነ ምስጢር አኀው ዲያቆናት፣ ኣቦታት፣ ኣዴታት፣ ብሓፈሻ ናብዚ ቅዱስ ስፍራ ብሰማያዊ ሓሳብ ዝተኣከብኩም ብፍጹም ሰላምታ ናይ እግዚኣብሔር ኣምላኽ ከመይ ቀኒኹም? ከመይ መጺኹም? ከመይ ኣለኹም? ኣሜን። እግዚኣብሔር ኣምላኽና ብኣና ብድኹማት ባሮቱ ዝኸበረን ዝተመስገነን ይኹን። ብድጋሚ እግዚኣብሔር ኣምላኽና ቅዳሴና ብሰላም ጀሚሩ ብሰላም ዝፈጸመና ክብርን ምስጋናን ይብጽሓዮ። እሺ እምበኣር ቅዳሴና ኣብዚ ወዲእና ኣለና። ተሪፍና ዘሎ መደብ ናይ ትምህርቲ ሰንበት መደብ እዩ ተሪፍና ዘሎ። ኣሕዋትና ክሳብ ዝዳለዉ ነታ መኽፈቲት ጉባኤና ዝኾነት ነኣምን በኣብ ዝብል መዝሙር ብስም ሥላሴ ስልጣን ሓቢርናን ኣሚንናን ብሕብረት ንዘምር። ነአምን በአብ ወነአምን በወልድ በወልድ ነአምን በአብ ወነአምን በወልድ በወልድ ወነአምን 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 ነአምን በመንፈስ ቅዱስ። ወነአምን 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 ነአምን በመንፈስ ቅዱስ። ነአምን በአብ ወነአምን በወልድ በወልድ ነአምን በአብ ወነአምን በወልድ በወልድ ወነአምን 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 ነአምን በመንፈስ ቅዱስ። ወነአምን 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 እሺ፣ ሕራይ፣ በታ ቀዳመይቲ መዝሙርና ንምዝማር ብስም ሥላሴ ሓቢርና ኣሚንና ብሓባር ንዘምር። ቀራንዮ። ወስብሐት ለእግዚአብሔር ወለወላዲቱ ድንግል ወለመስቀሉ ክቡር። ይትአኰት ስምዐ ጊዜ ወኩሉ ሰዓት። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ሰላም ዘርግድ አምላክ ሰላም ሁላችንን ሰላም ሰላም ያድርግና። መቸም ዝኾነ ይኹን ነገርና እቲ ስብከት ለሚድና እንዲና። ኣነ እኳ ኣይተዛረብኩን፣ ሓደ ዘረባ እቶም ሰበኽታ ይመፁ ኣሎ መዓልቲ ኣነ ከዓ ትልሉ ኣቢለ መፂእ ዝበሃል ግን እስኪ ኣብኣ ከይዘመረለይ ድማ ንእሽቶ ወስ ክብል እግረ መንገድና ማለት እዩ። ዝኾነ ይኹን፣ መጀመርታ ንሰማይን ምድርን ባሕርን ዝረአን ዘይረአን ዝፈጠረ እግዚኣብሔር ኣምላኽና ክብርን ምስጋናን ዕቤትን ስግደትን ኣምልኾትን ውዳሴን ስብሓትን ይኹን። ስለዚ፣ መጀመርታ ክብሎ ዝደሊ ናብዚ ቤተክርስትያን ምምፃእናሲ እንታይ ኢላ እግዝእትነ ማርያምሲ፣ ክትጠንሲ ኢኺ ምስ በላ እግዚኣብሔር ብመልኣኹ ሰዲዱ እግዚኣብሔር ኣምላኽ ንገብርኤል መልኣኽ ምስ ሰደደላሲ፣ ኣነ ደኣ ከመይ ገይረ ክጠንስ? ከመይ ገይረ ክኸውን ዝኽእል? ሰብኣይ ኣይፈልጥን እየ። ብኸመይ ከመይ ደኣ ክኸውን እዩ ኢላ ማለት እዩ መሊሳ። ደሓር ግን እግዚኣብሔር እንታይ ኢልዋ? በቲ መልኣኽ እንታይ ኢልዋ? ቅዱስ ገብርኤል መልኣኽ፣ እዚ ካብ እግዚኣብሔር ዝመጽእ ብመንፈስ ቅዱስ ኢኺ ትጸንስዮ ኢልዋ። እቲ ውሉድ ድማ ልዑል ክበሃል እዩ። ብዛዕባ የሱስ ክርስቶስ ኮታ ብሓጺሩ ብምሉኡ ነጊርዋ ማለት እዩ። ደሓር ንሳ ከምቲ ዝበልካኒ ይኹነለይ። እነሆ ኣነ ባርያ ኣምላኽ ኢላ ኸዓ እግዝእትነ ማርያም ተቐቢላታ። ደሓር ግን ከም ምርኣይ ከም ዓይኒ፣ ከም ምስማዕ ከም እዝኒ ኮይኑ ብቕልጡፍ ድማ እግዚኣብሔር ኣምላኽና፣ ጎይታናን ኣምላኽናን መድሓኒና ክርስቶስ ካብ ስጋኣ ስጋ፣ ካብ ነፍሳ ነፍሲ ወሲዱ፣ ኣብ ከርሳ ሓዲሩ ፍጹም ሰብ ፍጹም ኣምላኽ ክኸውን ኣብ ነፍሳ ሓዲሩ ማለት እዩ። ደሓር ግን እግዝእትነ ማርያም ካብቲ መልኣኽ ዝነገራ ሓደ እንታይ ነይሩ? ንእግዚኣብሔር ኩሉ ይከኣሎ እዩ፣ እግዚኣብሔር ኩሉ ይሰኣኖ እዩ። እነሆ እኳ ኤልሳቤጥ እታ ዘመድክሲ ሎሚ፣ ክንደይ ወርሓ እዩ ዝበላ? ሻድሻይ ወርሓ ድዩ ዝበላ? ጠኒሳ ኣላ ኢልዋ ማለት እዩ። ስለዚ ኣብ እርጋናስ ጠኒሳ ኣላ። ንእግዚኣብሔር ዝከኣሎ፣ ኩሉ ዝከኣሎ ስለ ዝኾነ ኢላ። ደሓር እግዝእትነ ማርያም ግን ናበይ ከይዳ እናጎየት? ናብ ኤልሳቤጥ ከይዳ። ደሓር ኤልሳቤጥ ከዓ እንታይ ትገብር ነይራ? ኣብ እርጋና ስለ ዝጠነሰት ትሕባእ ነይራ ካብ ሰብ። ኣብ ተሓቢኣ ሽዑ እግዝእትነ ማርያም ድማ ሰላም ንዓኺ ኢላ መጺኣታ ማለት እዩ። ኣደ ጎይታይ ናባይ ትመጽእሲ እዚ ካበይ ኮነለይ ኢላታ። እነሆ እቲ ህፃንሲ ድምፂ ሰላምታ ምስ ሰምዐስ ኣብ ከብደይ ኮይኑ ተሰራሰረ ኢላታ ማለት እዩ። ሕጂ ድማ ንሕና እቲ ክብሎ ዘለኹ እንታይ መስለኩም? ናብ ቤተ እግዚኣብሔር ምምጻእና ካበይ ኮነልና? ናብ ቤተ እግዚኣብሔር ምምጻእና ብጣዕሚ ክንሕጎስ ይግባኣና ማለት እዩ። ስለዚ ኣብ ቤተ እግዚኣብሔር ምህላውና ደስ ክብለና ይግባኣና መጀመርታ ማለት እዩ። ካብኡ ቀጺሉ ድማ ካብቲ ናይ እግዝእትነ ማርያም ድማ፣ እግዝእትነ ማርያም ድማ ሽዑ መንፈስ ቅዱስ ሓዲሩ ንክልቲኤን ንኤልሳቤጥን ንማርያምን ኣደ እግዝእትነ ማርያም ድማ ጸሎተ እግዝእትነ ማርያም ኣብኡ ከላ ሽዑ ኢላ ማለት እዩ። እታ ጸሎተ እግዝእትነ ማርያም ምሕረት ኣምላክ ተዐብዮ ነፍስየ ለእግዚአብሔር ወነፍስየ ተዕብዮ፣ እነሆ ኣነ ባርያ እግዚኣብሔር ኢላ እግዝእትነ ማርያም ከዓ ጸሎተ እግዝእትነ ማርያም ጸልያ ማለት እዩ። ስለዚ ንሕና ናብ ቤት እግዚኣብሔር ክንመጽእ ዝገበረና እግዚኣብሔር ኣምላኽና ክብሪ ምስጋና ንዕቤት ንዕኡ ይኹን። ንሱ ኩሉ ድማ ብኽንደይ ኣኽብሮት እዩ መጺእና ማለት እዩ። ብኽንደይ ኣኽብሮት፣ ብኽንደይ ጸጋ ይህበና። ንሕና ኣብ ዓዲ ስደት ካብ ዓድና ኣዝና ርሑቕ ኢና ዘለና። ኣብ ዓዲ ስደትና ከምዚ ጌርና ጸጋ ኣምላኽ ክንረክብ፣ ኣብ ዓዲ ስደትና ከምዚ ጌርና ቤተክርስትያንና ክንረክብ፣ እሞ ኸዓ ንሕና ንውንኖ ወኒናስ ነካሪ ከማን ኣለና ማለት እዩ። እዚሲ ብጸጋ ኣምላኽ ዝኾነ እምበር ብዓቕምና ናይ ሰብ ክበጻሕ ዝከኣል ኣይኮነን። ስለዚ እግዚኣብሔር ኣምላኽ ዝገብረልና ዘሎ መገዲ ስለዚ እግዚኣብሔር ኣምላኽና ዝገብረልና ዘሎ ንዓና ጸጋ ኣብ ርእሲ ጸጋ፣ ሰላም ኣብ ሰላም ኣብ ርእሲ ሰላም ዝገብረና ዘሎ። ኩሉ ግዜ ክነመስግኖ ይግብኣና። ከምቲ ፍቅረ ማርያምን ኤልሳቤጥን እግዚኣብሔር ኣምላኽ ዘመስገና፣ ከምኡ ድማ ንሕና ክነመስግኖ ይግብኣና። ሽዑ ኣብ እቲ መልኣኽ ንኤልሳቤጥ ክትፀንስ ከላ ግን ዘካርያስ ካህን ክመፅእ ከሎ እንታይ ኢሉ? ኣነ ኣሪገ ኢሉ ዘካርያስ ካህን። ሰበይተይ ከዓ መዓልቲ ውላዳ ሓሊፉ ኣሪጉ እዩ። እዚ ደኣ ከመይ ገይሩ ክኸውን ይኽእል ኢሉ። በል ነዚ ዝነገርኩኻ ስለ ዘይኣመንካ እንታይ ኢልዎ? ስጋዕ እቲ ህፃን ዝወልድ ሓራስ ክትከውን ኢኻ ኢልዎ። ሕጂ ኣመንቲ ክንከውን ኣለና። እግዚኣብሔር ኣምላኽ ምሳና ክኸውን ኣመንቲ ኮይንና ንእግዚኣብሔር ነቲ ጸጋ ኢየሱስ ክርስቶስ እውን እንታይ ኢሉ? እቶም ቆልዑ እዚኦም ዘይኮነ ንመንግስተ ሰማያት ክኣቱ ዝኽእል እዩ ዝብል። ንሮም ናባይ ምስሉ ልቢ ዘይብሎም ማለት እዩ። ክፍኣት ዘይብሎም ጽሩይ ልቢ ዘለዎም ማለት እዩ። ስለዚ ከም ቆልዓ ዘይኮነ ንመንግስተ ሰማያት ክኣቱ ኣለና። ንሕና ድማ ኩላትና ነዚ እናገበርና ነቲ እግዚኣብሔር ዝሃበና ጸጋ፣ ምስ ጸጋ ዝህበና ዘሎ ብሰላም ጸጋ እናመስገና፣ እግዚኣብሔርና እናመስገና፣ ነዚ ጸጋ፣ ጸጋ ዝህበና ዘሎ እግዚኣብሔር ኣምላኽና ተቐቢልና ተመስገን እናበልና ሕጉስ ናብራ ሒዝና ኣብ ገድልናን ኣብ ምኻርናን ኣብ ምእታውናን እግዚኣብሔር መታን ክባርኸና እግዚኣብሔር እናመስገና ህዱእ ናብራ፣ ርጉእ ናብራ፣ ተመስገን ዝብል ናብራ ክንነብር ይግብኣና። ስለዚ ኩሉ ግዜ ህዱእ ዝኾነ ናብራ ክህልወና፣ እቲ ንዓና ዘሸግረና ዘጨንቀና ደርብይዎ። ንእግዚኣብሔር እመኑ፣ ንእግዚኣብሔር ንእመን፣ ኣብ እግዚኣብሔር ድማ ንወከል። እሱ ድማ እንታይ ኢሎም ንሃዋርያትሲ? ጎይታ ኢሎሞ፣ ኣቤት፣ እምነት ወስኸና ኢሎሞ። እንታይ ኢሎም እሶም ከ? ኪዱ እሞ ግበሩ፣ ሽዑ እቲ ዝግብኣና ኢና ዝገበርና በሉ እሞ፣ ደሓር ከኣ እዚ ኩሉ ክውስኸልኩም ኢሎም። ስለዚ ንሕና ድማ ኩሉ ግዜ ንእግዚኣብሔር ኣምላኽና እንድሕር ደኣ ኣሚንና፣ ብኡ እንድሕር ደኣ ተመላሊስና፣ መጀመርታ ንዓና ይሕሸና። ኣምላኽ ነብር፣ ኩሉ እቲ ዘጨንቕ ንሰንዶ ንእግዚኣብሔር ኣምላኽና ንእመን። ጾር ዝኾነ ኩሉ ናባይ፣ ናተይ ጾር ፈኲስ፣ ሓላፍነታ ቀሊል እዩ ይብለና። ስለዚ ኣብ እግዚኣብሔር ምቕራብና፣ ናብዚ ቤት እዚ ምእታውና፣ ናብዚ ቤት ኣምላኽ ምቕራብና፣ እግዚኣብሔር ጸግኡ ስለ ዘብዝሓልና እዩ እሞ፣ እግዚኣብሔር ኣምላኽና ክነመስግኖ ይግብኣና። እግዚኣብሔር ኣምላኽና ተሓጒስና ክነመስግኖ ኣለና። እንታይ ዝብል እግዚኣብሔር ኣምላኽ ዝብል ከለኹምሲ፣ ሕጉስ ወሃቢ እየ ዝደሊ እሞ፣ ጨንፈር ግና ይቑረጽ እሞ፣ ናብ ዘይጠፍእ ሓዊ ይነድድ፣ ይድርበዩ፣ ይነድድ ድማ ይነብር ማለት እዩ። እቲ ነቲ ዝፈሪ ግን ኣብ ገነት የእትዎ፣ ኣጸቢቑ ከዓ ይፈሪ እዩ። ኣቦይ ከዓ ብኡ ይኸብር እዩ፣ ንሕና ከዓ ብኡ ንኸብር እዩ። ስለዚ ንሕና ድማ እንድሕር ደኣ ጽቡቕ ፍረ ኣለና፣ እግዚኣብሔር ድማ መሊሱ የጽርየና፣ የፍርየና፣ ኣጸቢቕና ንፈሪ እሞ፣ ሽዑ ኣምላኽ ድማ ብኣና ይኸብር ማለት እዩ። ንሕና እንድሕር ዘይንፈሪ ኮይና ግን ከምቲ ዝቖረጹ ጎሎ ኢና ንድርበ ማለት እዩ። ንኣምላኽ ድማ ኣይነኽብሮን ኢና። ንኣምላኽ እንድሕር ዘየኽበርናዮ ድማ ንህይወትና እዩ ዘይሕሸና ማለት እዩ። ኣንጻር ህይወትና ኢና ንሰርሕ ዘለና ማለት እዩ። ስለዚ ኩሉ ግዜ ንእግዚኣብሔር ብምኽባርና ንዓና ህይወትና ኢና ነድሕና። ንዓና እዩ ዝሕሸና እምበር ንኣምላኽ ንሕና እንተዘይገበርናሉ ኣሽሓት ኣእላፍ ካባና ንገዝእሉ ዘመስግንዎ ከይባተኹ ዘመስግንዎ መላእኽቲ ኣለዉ፣ ዋላ ህዝቢ ሰብ እውን ኣሎ። ስለዚ ንሕና ንዓና ክሕሸና ኢና ናብኡ ንመጽእ ዘለና፣ ንዓና ክጥዕመና ኢና እምበር ንእግዚኣብሔር ንሕና ዋላ ሓንቲ ኣይንገብረሉን ኢና። ግና እግዚኣብሔር ይኸብር፣ ንሕና እንተተኸቢርና፣ ተፈሪና፣ ጽቡቕ እንተኸይድና፣ በካይዳኩም መስክሩለይ ይብልና ኣሎ። ኣኻይዳና ጽቡቕ፣ ኣኻድናና ጽቡቕ፣ ኩሉ ነገር ሓሳብና እግዚኣብሔር ዝፈትዎ ኣገባብ ክንከይድ ክንክእል ኣለና። ወራዙ ዝኾነ፣ ወረጃ ዝኾነ ኣከዳድና፣ ወረጃ ዝኾነ ኣለባብሳ፣ ኩሉ ብኩሉ መገድና ክንምስክረሉ ኣለና ንእግዚኣብሔር። እዚኦምሲ ኣመንቲ ናይ እግዚኣብሔር እዮም ክንበሃል ክንክእል ኣለና። እዚ እግዚኣብሔር የኽብሮ፣ ንዓና ከዓ ጸጋ ይህበና፣ ንዓና እውን የኽብረና ማለት እዩ። እንድሕር ፈኮስቲ ኮይና ግን ፈኮስቲ ኮይና ኢና ንድርበ ማለት እዩ። ስለዚ እግዚኣብሔር ርጉእ መንፈስ፣ ወራዙ ዝኾነ፣ ወረጃ ዝኾነ መገድታት ናብራ ይሃበና። ኩሉ መገድና ንእግዚኣብሔር እንዳጠመትና ክንከይድ እግዚኣብሔር ይሓግዘና፣ እግዚኣብሔር ይደግፈና። ኣብ ክንዲ ሓደ 30፣ 60፣ 100 ሰናይ ፍረ ኣብ ህይወትና ክንፈሪ እግዚኣብሔር ይባርኸና። የቐንየለይ። ጽን ኢልኩም ስለ ዝሰማዕኩምን ዝሰማዕኩናንን ኣብ ትገብርዎ ጸሎት ኣብ ጸሎትኩም ይስማዕኩም። ንዓይ ድማ ኩሉ ግዜ ጸልዩለይ፣ ጸልያለይ ይብል፣ ሓደራኹም። ምኽንያቱ ንሕና ነገልግል ዘለና ብዙሕ ኢና ንሰርሕ እሞ፣ ብዙሕ ከይንጋገ መታን ጸልዩልና፣ ጸልያልና፣ ክንጋገ ከለና ድማ እዚኣ ከምዚኣ ዝበልኩማስ ጌጋ እንድያ ነይራ በሉና። ኢኹም ድማ ከምኡ ከዓ ካባኻትኩም ኢና ንመሃር እሞ፣ የቐንየልና። እግዚኣብሔር ምሳና ይኹን። ብሰላም ናብ ቤትና ንኺድ። እሺ፣ የቐንየልና። ሰላም። ሰላም እተዉ፣ ሰላም።